ཨོ། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་སྦྱིན་སོགས་བགྱིས་པའི་བསོད་ནམས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག། སྡུག་བསྔལ་དང་སྡུག་བསྔལ་གྱི་རྒྱུ་དང་བྲལ་བར་གྱུར་ཅིག། སྡུག་བསྔལ་མེད་པའི་བདེ་བ་དང་མི་འབྲལ་བར་གྱུར་ཅིག། ཉེ་རིང་ཆགས་སྡང་གཉིས་དང་བྲལ་བའི་བཏང་སྙོམས་ལ་གནས་པར་གྱུར་ཅིག། ཕྱག་འཚལ་བ་དང་མཆོད་ཅིང་བཤགས་པ་དང་། རྗེས་སུ་ཡི་རང་བསྐུལ་ཞིང་གསོལ་བ་ཡི། དགེ་བ་ཅུང་ཟད་བདག་གིས་བགྱིས། ཐམས་ཅད་རྫོགས་པའི་བྱང་ཆུབ་ཆེན་པོར་བསྔོ། རྒྱུ་ལ་བརྟེན་པའི་རྒྱལ་བ་བཅོམ་ལྡན་འདས། ཐ་སྙད་ཟླ་བ་རྟག་ཏུ་མི་མངའ། ལས་ཀྱི་རྣམ་སྨིན་འབྲས་བུ་ཁོ་ནས་མཚུངས། ལྟ་བས་མི་འདྲ་ཁྱོད་ལ་གུས་ཕྱག་འཚལ། འོག་མིན་ཆོས་ཀྱི་དབྱིངས་ཀྱི་ཕོ་བྲང་ནས། དུས་གསུམ་སངས་རྒྱས་ཀུན་གྱི་ངོ་བོ་ཉིད། རང་སེམས་ཆོས་སྐུ་དངོས་སུ་རྩ་བའི་བླ་མའི་ཞབས་ལ་གུས་ཕྱག་འཚལ། ཕྱག་སྟོང་འཁོར་ལོས་སྒྱུར་བའི་རྒྱལ་པོ་དང་། སྤྱན་སྟོང་བསྐལ་པ་བཟང་པོའི་སངས་རྒྱས་དང་། གང་ལ་གང་འདུལ་དེ་ལ་དེར་སྟོན་པ་སྤྱན་རས་གཟིགས་ལ་གུས་ཕྱག་འཚལ། འོ་ཡ། དེ་ནས་ང་དང་ད་མདང་ན་ཕན་ལ་དེ་ནས་ད་མདང་ན་ཞུ་ནང་ད་དེ་ནས་ད་ཧ་ལམ་ཟླ་བ་གཅིག་ཙམ་ན་ཕན་ལ་དེ་ནས་དགེ་སློང་མ་དཔལ་མོ་ཟེར་མཁན་ནི་དེ་ནས་པོ་ཏོ་ཡི་ཀ་ན་དེ་ནས་ང་དང་ཞུན་ཅིག་དང་ཡོང་ས་ནོག་ཞུ། ད་སྐྱོད་པ་སང་ན་དེ་ནས་གཙོ་བོ་གི་དེ་ནས་ང་དང་རང་ད་ཚོགས་བསོད་ནམས་བསགས་བྱ་ཞུ་ནའང་འདྲ། དེ་ནས་སྒྲིབ་པ་སྦྱང་བྱ་ཟེར་ཕི་ཡ་དེ་ནས་ང་དང་ད་འཕགས་པ་སྤྱན་རས་གཟིགས་ཀ་དེ་ནས་ང་དང་བསྟོད་པ་ཕུལ་ལ་མཛད་དེ་ནོག། མཆོད་པ་ཕུལ་ལ་མཛད་དེ་ནོག་ལེ། ད་ཚོགས་བསོད་ནམས་བསགས་བྱ་ཟེར་ཕི་ཡ་དེ་ནས་ཚང་མ་སང་ཁག་ཆེ་ཤོས་པོ་གི་དེ་ནས་ང་དང་ཚོགས་བསགས་ཡན་ལག་བདུན་པ་ཞུས་ཏེ་དེ་ནས་ཕྱག་འཚལ་བ་དང་། དེ་ནས་མཆོད་པ་ཕུལ་བྱས། དེ་ནས་བཤགས་པ་ཕུལ་བྱས། རྗེས་སུ་ཡི་རང་མཛད་བྱ་སོགས་དེ་ནས་ང་དང་ཡན་ལག་བདུན་པ་བོ་གི་དེ་ནས་ང་དང་ཚོགས་བསོད་ནམས་བསགས་བྱ་ཟེར་ན་གི་དེ་ནས་མ་དྲག་ཤོས་པོ་ཡིན། ད་མ་ཚང་མ་སང་དེ་ནས་ང་དང་ཐབས་རྒྱ་ཤོས་པོ་ཡིན་ཞུ་ནོག་ལེ། འོ་ད་དེ་སྐྱོད་པ་སང་ན་དེ་ནས་དེ་ནང་ན་ང་དང་མཆོད་པ་ཕུལ་བའི་ཡན་ལག་ཞུ་ན་མཉམ་པོ་དེ་ནས་ད་དངོས་སུ་འབྱོར་བའི་མཆོད་པ་ཕུལ་བྱས། ད་དངོས་སུ་འབྱོར་བའི་མཆོད་པ་ཞུ་ན་མཉམ་པོ་དེ་ནི་ང་དང་རང་ཡོད་མཁན་ནི་དེ་ནི་ང་དང་ཟ་རྒྱུ་འཐུང་རྒྱུ་ངོ་དེ་ནི་ད་རང་ཟ་སང་སྔན་ལ་དེ་ནི་ཕུད་པོ་དེ་ནི་ཡར་དཀོན་མཆོག་ག་དེ་ནི་ང་དང་མཆོད་པ་ཕུལ་བྱ་ཟེར་ཚིར་ཁང་ཡོང་ནོག་ལེ། ཡ་དེ་ན་ཙོགས་ལ་དེ་ནི་ང་དང་ད་བདག་པོ་ཡོངས་སུ་བཟུང་བའི་མཆོད་པ། བདག་པོ་ཡོངས་སུ་མ་བཟུང་བའི་མཆོད་པ་ཞུ་མཁན་ཙོགས། ད་ང་དང་བདག་པོ་ཡོངས་སུ་མ་བཟུང་བའི་མཆོད་པ་ཙོགས་ཤིག་ང་དང་དཔེ་བོར་ན་དག་ས་ང་དང་ནམ་རྒྱུན་ང་དང་མཎྜལ་ཕུལ་ལ་མཛད་ཙ་ན་དེ་ནི་ང་དང་ས་གཞི་སྤོས་ཀྱིས་བྱུགས་ཤིང་མེ་ཏོག་བཀྲམ་ཞུས་ཏེ་དེ་ནི་ང་དང་ལག་པའི་ཕྱག་རྒྱ་མཛད་དེ་དེ་ནི་ང་དང་མཎྜལ་ཕུལ་ལ་མཛད་ནོག། ད་དེ་མཎྜལ་ཕུལ་ལ་མཛད་ཙ་ན་དོན་དག་པོ་དེ་ནི་གླིང་བཞི་ང་དང་ཤར་ལུས་འཕགས་པོ་ལྷོ་འཛམ་བུ་གླིང་ནུབ་བ་ལང་སྤྱོད་བྱང་སྒྲ་མི་སྙན་ཞུས་ཏེ་ད་གླིང་བཞི་ཀ་ཡོད་མཁན་ནི་དེ་ནི་ང་དང་ས་གཙང་མ་ཡིན་འགྲོ། ཆུ་གཙང་མ་ཡིན་འགྲོ། མེ་ཏོག་ཡིན་འགྲོ། ད་གསེར་དངུལ་བྱུ་རུ་མུ་ཏིག་ཡིན་འགྲོ། ད་ཙམ་ཞིག་དེ་ནི་ང་དང་འཇིག་རྟེན་ནི་ཀ་ཡོད་མཁན་ནི་དེ་ནི་ནོར་ལོངས་སྤྱོད་ཚང་མ་དེ་ནི་ཡར་དཀོན་མཆོག་ག་དེ་ནི་ང་དང་མཆོད་པ་ཕུལ་ཏེ། ད་གཙོ་བོ་གི་དེ་ནི་རང་ངི་ཚོགས་བསོད་ནམས་བསགས་བྱ་དང་། དེ་ནི་རང་ངི་སྒྲིབ་པ་སྦྱང་བྱ་དང་། ད་དེ་ཟུག་གི་ཕི་ཡ་དེ་ནི་ང་དང་མཆོད་པ་ཕུལ་བྱ་ཟེར་དེ་ནི་ཚིར་ཁ་རིག་ཡོད་དེ་ནོག་བ་ཇུ། འོ་ད་དེ་སྐྱོད་པ་སང་ན་དེ་ནི་ད་དེ་ནང་ན་དེ་ནི་དག་ས་ང་དང་ད་དགེ་སློང་མ་དཔལ་མོ་བ་དེ་ནི་ང་དང་དགེ་སློང་མ་དཔལ་མོ་དེ་ནི་ང་དང་འཕགས་པ་སྤྱན་རས་གཟིགས་ག་དེ་ནི་ང་དང་བསྟོད་པ་ཕུལ་ལ་མཛད་བྱས་པོ་ད་བསྟོད་པ་དབྱངས་ཀྱི་མཆོད་པ་ཞུ་མཁན་ནི་དེ་ནི་ང་དང་མཆོད་པའི་གྲལ་ལ་ཞུ་ནོག། ད་དེའི་སྐོར་ཚང་མ་དེ་ནི་ང་དང་ཞིབ་ཕྲ་མ་ན་རྒྱལ་ལ་ཞུ་ཚེ་ཧ་གོ་དགོས་ན་དེ་ནི་ང་དང་རྒྱལ་སྲས་བྱང་ཆུབ་སེམས་དཔའི་དེ་ནི་སྤྱོད་འཇུག་གི་ནང་ཁུག་ག་དེ་ནི་ང་དང་དག་ས་མ་རྒྱས་པ་དེ་ནི་ང་དང་གསུངས་སེ་ཡོང་འདུག་ག་ཇུ། བདག་པོ་ཡོངས་སུ་བཟུང་བའི་མཆོད་པ། བདག་པོ་ཡོངས་སུ་མ་བཟུང་བའི་མཆོད་པ། དེ་ནི་ལུས་དབུལ་བའི་མཆོད་པ་ཞུ་མཁན་ཙོགས་དེ་ནི་ང་དང་མཆོད་པའི་ཚིར་ཁ་གི་དེ་ནི་མ་མང་པོ་ཞིག་དེ་ནི་ང་དང་ཡོད་དེ་ནོག་ག་ལེ། ད་ཡ་ད། ད་དེ་རིང་ང་དང་པོ་ཏོ་དེ་ནང་ཁུག་ན་དེ་ནི་ང་དང་ཚིར་ཁང་23པ་ད་དེ་ག་སླེབས་སེ་ནོག་ག་ལེ། འཇིག་རྟེན་དབང་ཕྱུག་གི་སྐུ་རྒྱན་སྐ་རགས་ལ་བསྟོད་པ་ཞུ་ནོག། ད་འཇིག་རྟེན་དབང་ཕྱུག་གི་ཞུ་ན་མཉམ་པོ་དེ་ནི་ང་དང་འཕགས་པ་སྤྱན་རས་གཟིགས་ཡ་ཞུགས་སེ་ནོག་ག་ལེ། ད་འཕགས་པ་སྤྱན་རས་གཟིགས་ཀྱི་ད་འཇིག་རྟེན་ཐམས་ཅད་འཇིག་རྟེན་ན་ཡོད་མཁན་ནི་ཅི་ཚང་མ་དེ་ནི་ང་དང་དབང་བསྒྱུར་ཐུབ་མཁན་ནི་དེ་ནི་ང་དང་ད་དབང་ཕྱུག་པོ་ད་འཕགས་པ་སྤྱན་རས་གཟིགས་ཡིན་པ་སང་ན་དེ་ནི་ཁོང་ངི་སྐུ་བ་དེ་ནི་རྒྱན་ཆ་མ་ན་མང་པོ་ཡོད་མཁན་ནོག་བ། ད་ང་དང་སྐུ་རྒྱན་ཞུ་ན་མཉམ་པོ་དེ་ནི་དབུ་ལ་བསྣམས་ཤེས་སི་དབུ་རྒྱན། དེ་ནི་རྣ་མཆོག་ག་བསྣམས་ཤེས་སི་དེ་ནི་རྣ་རྒྱན། དེ་ནི་སྐེ་ཡ་བསྣམས་ཤེས་སི་དེ་ནི་ང་དང་སྐེ་ཆ་ཞུ་ན་མཉམ་པོ་དེ་ནི་མགུལ་རྒྱན་ཞུ་མཁན་ཙོགས་དེ་ནི་ད་ལུས་ལ་དེ་ནི་རྒྱན་ཆ་མ་ན་མང་པོ་ཡོད་དེ་ནོག་བ། ད་དེ་ནང་ན་དེ་ནི་དམིགས་བསལ་ལས་དེ་ནི་ང་དང་སྐ་རགས་ཞུ་ནོག། ད་ང་དང་ལགས་སྤེ་རའི་ནང་དེ་ནི་སྐེ་རགས་ཞུ་རུ་བ་ལེ། ད་ཆོས་ཚིག་གི་ནང་དེ་ལ་དེ་ནི་ང་དང་སྐ་རགས་ཞུ་རུ་བ་ལེ། ད་སྐྱོད་པ་ཅིག་དེ་ནི་འཕགས་པ་སྤྱན་རས་གཟིགས་ཀྱི་དེ་ནི་ཁོང་ངི་སྐུ་བ་དེ་ནི་བསྣམས་སེ་ཡོད་མཁན་ནི་དེ་ནི་ད་སྐུ་ཡི་ན་བཟའི་དེ་ནི་ང་དང་ཡན་ལག་ཅིག་ཅིག་དེ་ནི་སྐ་རགས་པོ་ལ་སྐེ་རགས་པོ་ལ་དེ་ནི་ང་དང་བསྟོད་པ་ཕུལ་ལ་མཛད་དེ་ནོག་བ་ལེ། ད་དེ་ཞུ་ན་མཉམ་པོ་དེ་ནི་ང་ཏང་ཨི་པོ་སྟོད་དེ་དེ་ནི་ཕྱག་དཔེ་ཁོ་རའི་ནང་ཁོ་བ་དེ་ནི་ང་ཏང་ཅི་གསུང་ང་མཛད་དེ་ནོག་ཞུ་ན། གསེར་གྱི་སྐ་རགས་མཆོག་ལ་ནོར་བུས་སྤྲས་པ་པོ་ཞུ་ཟུག་ག་ལེ། ད་གསེར་གྱི་སྐ་རགས་དག་ས་ང་ཏང་ཡིན་ན་ད་ཅི་ཞུ་ནོག་ད་རས་སི་སྐེ་རགས། ང་ཏང་ལག་ཟུང་ལ་དེ་ནི་རྩ་ཆེན་མོ་རིག་གེ་དེ་ན་ང་ཏང་བུ་རས་སི་སྐེ་རགས། ད་སྔན་མེ་སྔན་མེ་ང་ཏང་མདང་དེ་རིང་ཕྲུ་གུ་ལ་རྒྱུས་སང་མེད་འགྲོ། ད་བུ་རས་མེན་པ་དེ་ནི་ང་ཏང་ཐིག་མའི་སྐེ་རགས་ཡོང་འདུག་ག་ལེ། ཐིག་མ་ཟེར་ན་ད་ཤེས་ས་མེད་འགྲོ། མདང་དེ་རིང་ཕྲུ་གུ་ལ་མང་པོ་ཞིག་ག་སྐྱོད་པ་ཅིག་ད་གསེར་གྱི་སྐ་རགས་གསེར་ལ་དེ་ནི་གྲུབ་ཀ་ནི་དེ་ནི་སྐེ་རགས་མ་མཆོག་ཞུ་ན་མཉམ་པོ་དྲག་པོ་ཞུ་ནོག་ག་ལེ། ད་དེ་སྐེ་རགས་པའི་ཀ་ཁེ་དེ་ན་ང་ཏང་དག་ས་ང་ཏང་སྣམ་བུའི་ཀ་ཐིག་མའི་རྒྱན་ནི་ཡོང་འདུག་ག་ལེ། མེན་ཏོག་གི་ཐིག་མ་འོན་དེ་ཙོགས་ལ་དེ་ནི་ད་ང་ཏང་གསེར་རི་སྐེ་རགས་པའི་ཀ་དེ་ནི་དེ་ཀ་ང་ཏང་མུ་ཏིག་དང་ཧུ་བྱུ་རུ་མུ་ཏིག་ངོ་ནས་དེ་ནི་ནོར་བུ་མང་པོ་དེ་ནི་དེ་ལ་རྒྱན་ཡོད་པ་སང་ན་དེ་ནི་དེ་ལ་སྤྲས་པ་པོ། སྤྲས་ཤ་ཟེར་ན་རྒྱན་ཆ་ལ་ཞུ་རུ་ག་ལེ། ང་དེ་བོ་ཞུ་ནོག་ད་དེ་བོ་ལ་བསྟོད་པ་ཕུལ་ལ་ཟེར་ཏེ་ནོག་ད་དེ་ཅི་ནོག་ཞུ་ན་མཉམ་པོ་ལོངས་སྤྱོད་རྫོགས་པའི་སྐུ་ཐམས་ཅད་ལ་སྤྲས་པའི་རྒྱན་དྲུག་སྟེ། ད་ང་ཏང་ཡིན་ན་ཟུག་ག་ང་ཏང་སངས་རྒྱས་ཀྱི་སྐུ་བ་སངས་རྒྱས་ད་དེ་ཡང་ན་ང་ཏང་ཞུ་ནི་ཡོངས་པིན། ད་ངེད་ཅག་དེ་ཡང་ན་གཟིགས་ཏེ་ཡོད་ན་སངས་རྒྱས་ཆོས་ཀྱི་སྐུ། སངས་རྒྱས་ལོངས་སྤྱོད་རྫོགས་པའི་སྐུ། སངས་རྒྱས་སྤྲུལ་པའི་སྐུ་ཞུས་ཏེ་དེ་ནི་སྐུ་གསུམ་ཡོད་དེ་ནོག་ག་ལེ། ད་དེ་སྐུ་གསུམ་མི་ནང་ཁུངས་ན་དེ་ནི་ང་ཏང་སངས་རྒྱས་སྤྲུལ་པའི་སྐུ་ཞུ་ན་མཉམ་པོ་ད་ང་ཏང་དག་ས་ང་ལུས་ལ་གོན་མཁན་ཙོགས་ཤིག་དེ་ནི་སངས་རྒྱས་ཤཱཀྱ་ཐུབ་པ་ཙོགས་ལ་ང་ཏང་རྡོ་རྗེ་གདན་ནི་ང་ཏང་སངས་རྒྱས་ཤཱཀྱ་ཐུབ་པ་སྐུ་བ་ཆོས་གོས་བསྣམས་མཁན་ཙོགས་ཤིག་པོ་ལ་དེ་ནི་ང་ཏང་སངས་རྒྱས་སྤྲུལ་པའི་སྐུ་ཞུ་ནོག་ག་ལེ། ད་ལོངས་སྤྱོད་རྫོགས་པའི་སྐུ་ཞུ་ན་མཉམ་པོ་ཀ་བོ་ང་ཏང་དག་ས་འཕགས་པ་སྤྱན་རས་གཟིགས་ཡིན་འགྲོ། རྗེ་བཙུན་འཇམ་པའི་དབྱངས་ཡིན་འགྲོ། དེ་ནི་ང་ཏང་སངས་རྒྱས་ཚེ་དཔག་མེད་ཡིན་འགྲོ། དེ་ནི་ང་ཏང་སྐུ་གཟུགས་ཀ་དེ་ནི་རྒྱན་ཆ་མང་པོ་བསྣམས་སེ་ཡོད་མཁན་པོ་ལ་དེ་ནི་ང་ཏང་ལོངས་སྤྱོད་རྫོགས་པའི་སྐུ་ཞུ་ནོག་ག་ལེ། ད་ལོངས་སྤྱོད་རྫོགས་པའི་སྐུ་བ་དེ་ནི་ང་ཏང་རྒྱན་དྲུག་ཡོད་མཁན་ནོག་དེ་རྒྱན་དྲུག་པོ་ཅི་ནོག་ཞུ་ན་མཉམ་པོ་རུས་པའི་དབུ་རྒྱན། དེ་ནི་དབུ་རྒྱན་དག་ས་ང་ཏང་རྒྱལ་དབང་འབྲུག་ཆེན་རིན་པོ་ཆེ་སྐུ་མདུན་ནས་དེ་ནི་ང་ཏང་ནཱ་རོ་རྒྱན་དྲུག་གི་དེ་ནི་ང་ཏང་མཇལ་ཁ་དུས་དུས་ལ་སལ་ལ་མཛད་ནོག་ད་དུས་དུས་ཞུ་ན་མ་འགྲིག་ད་ལོ་སྐོར་12སི་ནང་ཐེངས་རེ་རེ་ང་ཏང་སལ་ལ་ནོག་ད་དེ་ཙ་ན་ང་ཏང་རུས་པའི་དབུ་རྒྱན་ཡོང་འདུག་ག་ལེ། འོ་ད་དེ་སྐྱོད་པ་སང་ན་དེ་ནི་རུས་པའི་དབུ་རྒྱན། ཡ་དེ་ན་ཙོགས་ལ་དེ་ནི་ང་ཏང་སྐེ་ཡ་བསྣམས་ཤེས་པོ་ལ་དེ་ནི་མགུལ་རྒྱན་ཞུ་ནོག་ད་ང་ཏང་ཆེ་སྟེགས་ཞུ་ན་མགུལ་ཞུ་ནོག་དེ་མིན་ན་ང་ཏང་སྐེ་ཞུ་ནོག་ག་ལེ། འོ་དེ་ལ་ང་ཏང་མགུལ་རྒྱན། ཡ་དེ་ན་ཙོགས་ལ་དེ་ནི་ང་ཏང་རྣམ་ཅོག་ག་བསྣམས་ཤེས་སི་རྣ་རྒྱན། དེ་ནི་དེ་ན་ཙོགས་ལ་དེ་ནི་ང་ཏང་ཨི་ལྡུ་གུ་ཟེར་ནོག་ད་ང་ཏང་ལྡུ་གུ་ཟེར་ནོག་ད་ཆོས་སི་ཁུར་ཡིན་ན་ལྡུ་གུ་ཟེར་འདུག་ག་ལེ། དེ་ནི་སེ་རལ་ཁ་ཟེར་མཁན་པོ་དག་ས་རྒྱ་གར་རི་དེ་ནི་མང་ཆེ་བྲམ་ཟེ་བར་མན་གུན་ལ་དེ་སྐུད་པ་ཡོང་འདུག་ག་ལེ། སེ་རལ་ཁ་ཟེར་ན་སྐུད་པ་ཡོང་ཙང་ད་འདུག་ག་ཤང་ཀ་ག་དང་སེ་ལེ། དེ་ལ་དེ་ནི་ང་ཏང་རྒྱ་གར་རི་དེ་ནི་ང་ཏང་ཕྲུ་གུ་མང་པོ་དེ་སྐུད་པ་གོན་ཡོང་འདུག་ག་ལེ། སེ་རལ་ཁ་ཟེར་ནོག་དེ་ལ་སྐུད་པ་ཡོང་ཙང་དེ་ལ་ཡང་ཕྱག་དཔེ་གཞན་མ་གུན་ནི་ན་དེ་ལ་ཚངས་པའི་སྐུད་པ་ཚངས་སྐུད་དང་ཞུ་རུ་ག་ལེ། ད་དེ་ང་ཏང་མང་ཆེ་ང་ཏང་མི་གུན་ལ་དེ་གཟིགས་སེ་ཡང་མེད་འགྲོ། དེ་ནས་འོག་པག་ཞུ་ན་མཉམ་པོ་དེ་ནི་ཡང་དག་ས་ང་ཏང་ཨི་སྐེ་རགས་སི་དེ་ཀ་དེ་ནི་ང་ཏང་ཟུག་ག་ཐུར་ལ་བུད་དེ་ཀ་ནི་ང་ཏང་དག་ས་ཚར་ཚར་ལ་བཏང་སེ་ཡོང་འདུག་ག་འོ་དེ་ཙོགས་པོ་ལ་དེ་ནི་འོག་པག་ཞུ་ནོག་དེ་ལ་རྒྱན་དྲུག་ཞུ་རུ་ག་ལེ། ད་དོན་དག་པོ་འཕགས་མཆོག་རྐང་གཉིས་ལ་འོག་པག་སྟེ་གསེར་གྱི་སྐ་རགས་མཆོག་ཏུ་གྱུར་པ་ལ་ནོར་བུ་རིན་པོ་ཆེ་ཕྲས་བརྒྱན་ཅིང་སྤྲས་པ་ནི་ནོར་བུ་རིན་པོ། ད་སོང་པ་ཅིག་དེ་ནི་ང་ཏང་གསེར་གྱི་སྐ་རགས་གསེར་གྱི་སྐེ་རགས་མ་དྲག་པོའི་ཀ་དེ་ནི་ནོར་བུ་རིན་པོ་ཆེ་ཕྲས་བཏང་སེ། དཔེར་ན་ང་ཏང་གསེར་རི་སྐེ་ཆས་ཀ་དེ་ནི་དེ་ན་ང་ཏང་ཧུ་བྱུ་རུ་མུ་ཏིག་གི་དེ་ནི་ཕྲས་ཕྲ་བཏང་སོང་ཆ་མེད་ན་ལེ། འོ་ད་དེ་ན་ཙོགས་ལ་དེ་ནི་ང་ཏང་འཕགས་པ་སྤྱན་རས་གཟིགས་ཀྱི་དེ་ནི་ཁོང་གི་སྐེ་རགས་པའི་ཀ་དེ་ནི་ནོར་བུ་རིན་པོ་ཆེ་ཟུག་ག་ཕྲས་བརྒྱན་ཏེ་ཡོད་དེ་ནོག་ད་དེ་ནོར་བུ་རིན་པོ་ཆེ་ཟེར་མཁན་པོ་དེ་ནི་ད་ཅི་ཕི་ཡ་དེ་ནི་ནོར་བུ་རིན་པོ་ཆེ་ཨིན་ནོག་ཞུ་ན་མཉམ་པོ་ད་ནོར་བུ་རིན་པོ་ཆེ་ཞུ་མཁན་པོ་ད་ནོར་བུ་ལ་གསོལ་བ་བཏབ་ན་དགོས་འདོད་ཐམས་ཅད་འབྱུང་བ་བཞིན་དུ་འཕགས་མཆོག་སྤྱན་རས་གཟིགས་ལ་གསོལ་བ་བཏབ་ན་འགྲོ་བ་ཐམས་ཅད་ཀྱི་བསམ་པའི་དོན་ཀུན་འགྲུབ་པར་མཚོན་ནོ། ད་ནོར་བུ་རིན་པོ་ཆེ་ཞུ་མཁན་པོ་དག་ས་ང་ཏང་མདང་དེ་རིང་གི་དུས་པའི་ཀ་ད་མེད་པ་ནོག་ག་ལེ། ད་སྔན་མའི་དུས་ལ་ནོར་བུ་རིན་པོ་ཆེ་དག་ས་ང་ཏང་དགོན་པ་གུན་དེ་བ་མཇལ་ལེ་ཆ་ན་མཉམ་པོ་དེ་ནི་ངེད་ཅག་མང་ཆེ་ལྷ་བྲིས་སི་ཀ་དེ་ནི་ང་ཏང་མཇལ་རྒྱུ་ཡོང་བ་ནོག་ག་ལེ། པོང་པོང་ཅིག་ཙོགས་ཤིག་དེ་ནི་ཚོན་ཁྲ་མང་པོ་ཡོད་མཁན་ཅིག་ཡོང་འདུག་ག་ལེ། དེ་ལ་ནོར་བུ་ཞུ་ནོག་པ་ང་ཏང་། ད་ན་ཨིན་ན་ཟུག་ང་ཏང་དག་ས་ང་ཏང་དུས་མེད་མཁན་པོ་ཞུས་བཞག་སྟེ་དེ་ནོར་བུ་རིན་པོ་ཆེ་ག་ཟུག་འབྱུང་བ་ནོག་དེ་སྐོར་ཚང་མ་བཤད་དེ་འདུག་ན་ང་ཏང་དུས་ཚོད་མ་ན་མི་འདུག་ག་ལེ། ཡང་ནོར་བུ་རིན་པོ་ཆེ་ཞུ་མཁན་པོ་དེ་ནི་སྔན་མའི་དུས་ལ་ཨིན་ན་དེ་ནི་ད་རྒྱ་མཚོའི་ནང་དེ་ནི་མ་ན་ལོ་ན་ལོ་ད་དེ་དུས་སུ་དེ་ནི་ང་ཏང་ད་མ་བྱང་ཆུབ་སེམས་དཔའི་སྤྲུལ་པ་ཨིན་མཁན་ནི་དེ་ནི་ང་ཏང་འཁོར་ལོས་སྒྱུར་བའི་རྒྱལ་པོ་ཞུ་མཁན་གུན་ཡོང་འདུག་ག་ལེ། དེ་རྒྱལ་པོ་ཚང་མ་དེ་ནི་རྒྱ་མཚོ་ཆེན་པོའི་ནང་སྐྱོད་དེ་དེ་ནི་རྒྱ་མཚོའི་ནང་ཁུངས་ན་དེ་ནི་ནོར་བུ་ལེན་ཏེ་ད་དེ་ནོར་བུ་རིན་པོ་ཆེ་ཡ་དེ་ནི་ཕི་ཆ་ལམ་ཕོག་གསུམ། དེ་ནི་ཁྲུ་ཆ་ལམ་ཕོག་གསུམ། དེ་ནི་དེའོ་ཁྲུས་སེ་ཕིས་སེ་དེ་ནི་ང་ཏང་དག་ས་རྒྱལ་མཚན་ནི་དེ་ནི་རྩེ་མོ་བ་བཏགས་ཏེ་དེ་ནི་གསོལ་བ་སྨོན་ལམ་བཏབ་ན་ད་རང་ཅི་དགོས་མཁན་ཚང་མ་ད་དོན་དག་པོ་མདང་དེ་རིང་ང་ཏང་པེ་ནེ་ཙོགས་ཤིག་ནོག་ད་ལེ། པེ་ནེ་ཡ་ཅི་དགོས་ན་ཟ་རྒྱུ་འཐུང་རྒྱུ་གོན་རྒྱུ། ད་པེ་ནེ་ཡོད་ན་དག་ས་ང་ཏང་ཟླ་བའི་གནམ་མི་ཟླ་བའི་གང་ཆ་ཆ་དང་ད་ཉན་ཆ་ཟིན་ཏེ་འདུག་ག་ལེ། འོ་ད་དེ་སྐྱོད་པ་སང་ན་ད་དོན་དག་པོ་དེ་ནས་ནོར་བུ་རིན་པོ་ཆེ་ཞུ་མཁན་པོ་ལ་དེ་ནས་གསོལ་བ་སྨོན་ལམ་བཏབ་ན་དེ་ནས་ཟས་དགོས་མཁན་ལ་ཟས། གོས་དགོས་མཁན་ལ་གོས། ཅི་དགོས་ན་དེ་ནས་ཐོབ་པ་ནོག་ཞུ་ནོག་ད། ད་ན་སྔན་མའི་དུས་ལ། སྐྱོད་པ་ཅིག་དེ་ནས་ད་དེ་ནོར་བུ་རིན་པོ་ཆེ་ལ་གསོལ་བ་བཏབ་ན་དེ་ནས་ང་ཏང་དགོས་མཁན་ནི་དོན་དག་ཚང་མ་ཐོབ་ཆ་ཙོགས་ལ། དེ་ནས་ད་འཕགས་པ་སྤྱན་རས་གཟིགས་ལ་དེ་ནས་ང་ཏང་སྙིང་ཁོང་རུས་པའི་གཏིང་ན་དད་པ་དག་སྣང་ན་མཉམ་པོ་དེ་ནས་ང་ཏང་གསོལ་བ་སྨོན་ལམ་བཏབ་ན་དེ་ནས་འཕགས་པ་སྤྱན་རས་གཟིགས་ཀྱིས་དེ་ནས་ང་ཏང་ཅི་དགོས་ན་སལ་ལ་ནོག། དེ་སོང་བ་སང་ན་ད་ང་ཏང་ནོར་བུ་རིན་པོ་ཆེ་དོན་དག་པོ་ཙུག་ཤིག་ག་དེ་ནས་ང་ཏང་ཡིན་ནོག་གསུངས་ཏེ་ནོག་ཧ་ལེ། ད་ཡང་མིན་ན་དེ་ནས་ད་སྐེ་རགས་ཀྱི་ཤམ་ཐབས་སོགས་བསྡམས་པའི་བྱ་བ་བྱེད་པ་བཞིན་དུ་འགྲོ་བའི་ཉེས་ཚོགས་ཐམས་ཅད་ལ་བསྡམས་པར་བྱེད་པ་ལ་བརྩེ་བའི་བདག་ཉིད་ཆེན་པོ་འཕགས་མཆོག་གང་ཉིད་ཀྱི་སྤྱོད་ལམ་རྣམ་བཞི་ཡི་བྱ་བ་ཐམས་ཅད་སེམས་ཅན་ཁོ་ནའི་དོན་མཛད་པ་མ་ཚད། སོང་པ་སང་ན་ད་ཡང་མིན་ན་གསེར་གྱི་སྐེ་རགས་པོ་ཅི་ཕི་ཡ་བསྡམས་ཟེར་ནོག་ཞུ་ན་མཉམ་པོ་ང་ཏང་སྐེ་རགས་པོ་བསྡམས་ན་མཉམ་པོ་གོན་ལག་ཚང་མ་དེ་ནས་ང་ཏང་ཆར་ཆ་ལ་བུད་མ་ཆ། གོན་ལག་ཚང་མ་དེ་ནས་བདེ་མོ་བཅོས་སེ་དེ་ནས་ང་ཏང་གཟུགས་ལ་ལུས་ས་ནོག་ལེ། འོ་ད་དཔེ་དེ་ན་ཙོགས་ལ། དེ་ནས་སྐེ་རགས་པོ་དེ་ནས་ང་ཏང་བསྡམས་སེ་གོན་ལག་ཚང་མ་ཆར་ཆ་ནན་ར་ལ་དེ་ནས་ཆ་མ་བཅུག་པ་ཚགས་བསྡམས་སེ་བོར་མཁན་ཙོགས་ལ། ད་འཕགས་པ་སྤྱན་རས་གཟིགས་ཀྱིས་དེ་ནས་ང་ཏང་འགྲོ་བ་སེམས་ཅན་ཚང་མའི་རྒྱུད་ལ་ཡོད་མཁན་ནི་དེ་ནས་ཉེས་པའི་ཚོགས་སྐྱོན་ཚང་མ་དེ་ནས་དེ་ཚང་མ་དེ་ནས་ལམ་ལོག་པ་ཆ་མ་བཅུག་པ། ལམ་གོ་ནོར་ལ་ཆ་མ་བཅུག་པ། འོ་དེ་ཚང་མ་དེ་ནས་ང་ཏང་ཉོན་མོངས་པའི་ལམ་ཚང་མ་སྡིག་པའི་ལས་ཚང་མ་དེ་ནས་བསྡམས་སེ་དེ་ནས་སྤྱོད་ལམ་རྣམ་བཞི་ཞུ་ན་མཉམ་པོ་དེ་ནས་འགྲོ་འཆག་ཉལ་འདུག་གི་སྤྱོད་ལམ་བཞི་ཞུ་ན་བ་ལེ། ང་ཏང་འགྲུལ་ཆས། དེ་ནས་འདི་ན་ཙོགས་ལ་གཉིད་བཏང་ཆས། ཁར་ཇི་ཟ་ཆས། ད་དེ་ཙོགས་དེ་ནས་སྤྱོད་ལམ་མང་པོ་ཡོང་ནོག་བ་ལེ། ད་འགྲོ་བ་འཆག་པ་ཉལ་བ་འདུག་པ་ཞུས་ཏེ་འགྲོ་འཆག་ཉལ་འདུག་གི་སྤྱོད་ལམ་རྣམ་པ་བཞི་ཞུ་ནོག། ད་དེ་ཚང་མ་དེ་ནས་འཕགས་པ་སྤྱན་རས་གཟིགས་ཀྱིས་དེ་ནས་སེམས་ཅན་ཁོ་ནའི་དོན་མཛད་པ་ཁོ་ན་ཟེར་ན་མ་སེམས་ཅན་འགྲོ་བ་སེམས་ཅན་ཁོ་རའི་ཕི་ཡ་མེན་ནས་དེ་ནས་རང་དོན་ཟེར་མཁན་ནི་དེ་ནས་བསམ་བློ་ཁྱེར་ཏེ་ནས་མ་ན་ཡོང་བ་མེན་ནོག་ཞུ་ནོག། ཀ་བོ་ང་ཏང་རང་ཨ་མ་ཙོགས་ཤིག་ཡིན་ན། དེ་ནས་རང་ངི་ཕྲུ་གུ་ཙོགས་ཤིག་ག་དེ་ནས་ངའི་ཕྲུ་གུ་ལྟོགས་མ་བཅུག་པ། ངའི་ཕྲུ་གུ་འཁྱག་མ་བཅུག་པ་བསམ་སེ་དེ་ནས་ང་ཏང་ཕྲུ་གུ་མ་ཧྲན་ཏེ་དེ་ནས་ང་ཏང་བརྩེ་བ་ཆེན་མོ་ཡོང་བ་ནོག་ལེ། འོ་ད་དེ་ཙོགས་ལ་དེ་ནས་འཕགས་པ་སྤྱན་རས་གཟིགས་ཀྱིས་དེ་ན་ཨ་མ་ཅིག་ཅིག་ག་དེ་ནས་ཕྲུ་གུ་ཅིག་ཅིག་མེན་ནས་མེད་ན་ཙམ་ཅིག་དེ་ནས་ང་ཏང་བརྩེ་བ་ཆེན་མོ་ཡོང་བ་ནོག། ད་དེ་ཙོགས་ལ་དེ་ནས་འགྲོ་བ་སེམས་ཅན་ཚང་མ་ལ་དེ་ནས་བརྩེ་བ་དང་མཉམ་པོ་དེ་ནས་སེམས་ཅན་ནི་འགྲོ་དོན་མཛད་ད་ནོག་མོལ་ཏེ་ནོག། ད་འགྲོ་དོན་མཛད་ཚུལ་བོ་དང་ན་ང་ཏང་ལན་མང་པོ་ཞུས་ཚར་ཚར་ལེ། འོ་ཡ། ད་དེ་ཡིན་མཁན་ནི་ཚུལ་ལ་དེ་ནས་རྒྱལ་སྲས་བྱང་ཆུབ་སེམས་དཔའི་སྤྱོད་འཇུག་གི་ནང་རང་གི་མཚན་ཡང་སེམས་ཅན་གྱི་དོན་ལ་བྱིན་གྱིས་བརླབ་པར་མཛད་པ་ཡིན་ཏེ། སྤྱོད་འཇུག་ལ། དེ་བས་མགོན་པོ་སྤྱན་རས་གཟིགས། ཐུགས་རྗེ་ཆེན་པོ་འགྲོ་བ་ཡི། འཁོར་བའི་འཇིགས་པ་བསལ་བའི་ཕྱིར། རང་གི་མཚན་ཡང་བྱིན་གྱིས་བརླབས་ཞུས་ཏེ། འཕགས་པ་སྤྱན་རས་གཟིགས་ཀྱིས་ཁོ་རང་རང་གི་མཚན་པོ་དེ་ནས་བྱིན་རླབས་མཛད་དེ། དེ་ནས་ང་ཏང་མི་མང་པོ་འཛོམས་སའི་ཁྲོད་ད་སྤེ་ར་ཟུག་བཏང་ཚེ་ན་དེ་ནས་ང་ཏང་འཇིགས་མོ་འཇིགས་ན། དེ་ནས་འཕགས་པ་སྤྱན་རས་གཟིགས་ཀ་དེ་ནས་གསོལ་བ་སྨོན་ལམ་བཏབ་ན། དེ་ནས་གསོལ་བ་སྨོན་ལམ་བཏབ་སྟེ་དེ་ནས་འཕགས་པ་སྤྱན་རས་གཟིགས་ཀྱི་དེ་ནས་མཚན་པོ་ལན་པོ་གསུམ་དེ་ནས་ང་ཏང་ཡིད་དུ་བཅོས་ན། ད་འཇིགས་ཤེས་པོ་དེ་ནས་ང་ཏང་མེད་མཁན་ཆེ་ཞུ་རུག་ག་ལེ། དེ་མིན་ནས་འཇིགས་འདུག་ག་ལེ། ཚང་མ་ང་ཞ་ཕྲུ་གུ་ཙ་ན། ད་དེ་ཟུག་མ་ནི་མང་པོ་མཐོང་ཤེས་འདུག་ག་ལེ། ང་རང་གོ་མ་གོ་མ་དགོན་པའི་ནང་ཁུལ་ག་དེ་ནས་ཅིག་ལེགས་སྦྱར་བཏང་སེ་ཆོས་བཤད་ཙ་ན་མ་ནི་ལངས་ཙ་ན་མ་ནི་མི་ཚང་མ་མཐོང་མ་མཐོང་པ་མ་ནི་མུན་དིག་ཅིག་མ་ནི་མཐོང་མ་འདུག་པ་ན་ལེ། ད་ན་ཙོགས་ལ་ང་ཞའི་ཡང་གྲྭ་པ་ཁྲོ་པ་ཞིག་ཡོད་པིན་ན་ལེ། དེ་ནས་ཁྲོ་པ་ཨ་ཀ་ཅབ་ལངས་སེ་མ་ཡིག་གི་མདུན་པོ་སླེབས་སེ་ན་མ་ནི་འདོན་པ་ཚང་མ་པད་རྗེད་དེ་ཅང་མ་ནི་བཤད་རྒྱུ་མེད་པ་ཁོ་འཇིགས་སེ་ན་མ་ནི་ཁོ་རྗེད་ཆ་དེ་འདུག་ག་ལེ། ད་འོ་ཙོགས་ལ་དེ་ནས་ང་ཏང་མི་ཡ་འཇིགས་ཤ་ཚབ་ཤ་བྱུང་འདུག་ག་ལེ། ད་དེ་དུས་པའི་ཀ་དེ་ནས་མི་མང་པོའི་ཁྲོད་དེ་ནས་ང་ཏང་ལངས་ས་ན་དེ་ནས་འཇིགས་ཤ་ཚབ་ཤ་ཡོང་ཅེས་སི་ཕི་ཡ་དེ་ནས་གོ་མ་ང་ཏང་འཕགས་པ་སྤྱན་རས་གཟིགས་ཡིད་ལ་སེམས་ནང་བསམ་སེ་དེ་ནས་ང་ཏང་གསོལ་བ་སྨོན་ལམ་བཏབ་སེ་ལན་གསུམ་དེ་ནས་ཡིད་ལ་བྱེད་ན་དེ་ནས་ང་ཏང་དེ་འཇིགས་པ་ཚང་མའང་དེ་ནས་མེད་མཁན་ཆེད་མོལ་འདུག་ག་ལེ། དེ་སྐྱོད་པ་སང་ན་དག་ས་ཡིན་ན་སྤྱོད་འཇུག་ན་མོལ་མཁན་ནང་བཞིན་དེ་ན་ནོག་ག་ལེ། དེ་བས་མགོན་པོ་སྤྱན་རས་གཟིགས། ཐུགས་རྗེ་ཆེན་པོ་འགྲོ་བ་ཡི། འཁོར་གྱི་འཇིགས་པ་བསལ་བའི་ཕྱིར། འཁོར་ཟེར་ན་ད་མི་མང་པོ་འཛོམས་སེ་འཇིགས་པ་སལ་ཅེས་སི་ཕི་ཡ་དེ་ནས་ཁོ་རང་རང་མཚན་པོའང་བྱིན་གྱིས་བརླབས་སེ་དེ་སུས་ངའི་མིང་པོ་ལན་པོ་གསུམ་དེ་ནས་ཡིད་དུ་བཅོས་ན་དེ་ནས་དེ་འཇིགས་པ་ལ་དེ་ནས་ད་ཐར་རེ་མོལ་ཏེ་ནོག་ད། ད་དེ་ངེད་ཅག་དེ་འཇིགས་པ་ལ་ཐར་འདུག་ག་མི་འདུག་འཇིགས་མཁན་ཚང་མ་ད་འུ་ཚོ་བརྟག་དཔྱད་མཛད་དགོས་སོ་ནོག་ད་ལེ། ད་དེ་ལྟར་སྐུ་གསུང་ཐུགས་ཀྱི་སྐུ་ཡི་རྒྱན་གྱི་ཡོན་ཏན་རྣམས་མཐོང་ན་མི་ངོམས་ཤིང་ལྟ་བས་ཆོག་མི་ཤེས་པའི་རང་བཞིན་ཅན་གསེར་ལས་གྲུབ་པའི་སྐ་རགས་མཆོག་ཏུ་གྱུར་པ་ལ་ནོར་བུ་སྟེ་རིན་པོ་ཆེའི་དྲ་བ་དྲ་ཕྱེད་ཀྱིས་བརྒྱན་ཅིང་སྤྲས་པ་པོ་ཞེས་མངོན་པར་བསྟོད་དོ་མོལ་ཏེ། ད་དོན་དག་པོ་དེ་ནས་ཁོང་གི་སྐུ་ཡི་ཡོན་ཏན་པོ་དེ་ནས་ང་ཏང་མཐོང་ན་ཡང་མི་ངོམས་པ་ཟེར་ན་མ་ནི་མི་ཚིམ་ཆ་ཟེར་ནོག་ད་ང་ཏང་མ་བདེ་མོ་ཞིག་ཡོད་ན་ཡང་ན་བར་བར་ལ་ལྟ་གིན་འགྲོ་ཆ་མེད་ན་ལེ། སོང་པ་སང་ན་མི་ངོམས་ཤེས། འོ་ད་དེ་ཟུག་གི་དེ་ནས་ཁོང་གི་གསེར་གྱི་སྐེ་རགས་པོ་ལ་དེ་ནས་ནོར་བུ་རིན་པོ་ཆེའི་དྲ་བ་དྲ་ཕྱེད། ད་ས་ང་ཏང་མུ་ཏིག་གི་དྲ་བ་དྲ་ཕྱེད། མེ་ཏོག་གི་དྲ་བ་དྲ་ཕྱེད་ཞུས་ཏེ་དེ་ནས་ང་ཏང་ཟུག་ཕར་ཕར་ལ་བཏང་སེ་ཡོང་འདུག་པ། འོ་ད་དེ་ཙོགས་ལ་དེ་ནས་སྐེ་རགས་པོའི་ཀ་དེ་ནས་མུ་ཏིག་གི་དེ་ནས་དྲ་བ་དྲ་ཕྱེད། ད་ས་ང་ཏང་འཕགས་པ་སྤྱན་རས་གཟིགས་ཀྱི་11 ཞལ་ལས་དེ་ནས་ང་ཏང་ངེད་ཅག་འོན་ཏེ་དེ་སྐུ་པར་རི་ཀ་གཟིགས་སེ་འགྲོ་ཡ། 11 ཞལ་ལས་དེ་ནས་སྐུའི་ཀ་གཟིགས་ན་དེ་ནས་སྐེ་རགས་པོའི་ཀ་ཟུག་པ་མུ་ཏིག་གི་དྲ་བ་དྲ་ཕྱེད་ཟུག་པ་མུ་ཏིག་ཚང་མར་བརྒྱུས་སེ་ཡོང་འདུག་ག་ལེ། འོ་ད་དེ་ལ་དྲ་བ་དྲ་ཕྱེད་ཞུ་ནོག་འོ་ད་དེ་རྒྱན་དེ་ཡོད་པ་སང་ན་དེ་ནས་ད་དེ་སྐུ་ཡི་དེ་ནས་སྐེ་རགས་སི་ཡོན་ཏན་པོ་ལ་དེ་ནས་ང་ཏང་བསྟོད་པ་ཕུལ་ལ་མཛད་དེ་ནོག་མོལ་ཏེ་ནོག་ད། འོ་ཡ། ད་དེ་སྟིང་ན་དེ་ནི་ང་དང་24པ་ཧ་ལེ། ད་ཚིག་རྐང་24པའི་ཀ་ང་དང་སླེབས་ས་ནོག། ཐུགས་རྗེ་ཆེན་པོའི་སྐུ་ཡི་ན་བཟའི་ཆ་ཤས་ལ་སོགས་པ། ན་བཟའ་ཟེར་ན་ང་དང་ན་བཟའ་ཟེར་ནོག། ད་ང་དང་སྤེ་ར་ན་ན་བཟའ་ནོག་ག་ལེ། ད་ཁོ་རང་དཔེ་ཆ་ཁོ་རའི་ནང་ཁུག་ག་ན་བཟའ་ཡོད་ཀྱག། ད་ཁ་སྤོ་ཁོ་རང་ཚོ་ན་ད་དེ་ག་ང་དང་སྤེ་ར་རྒྱུ་རེ་རྒྱུ་རེ་རྒྱུ་རེ་སོང་ཟེར་ན་ང་དང་ན་བཟའ་ན་བཟའ་ལ་ན་བཟའ་ཞུས་བཏང་ཟེར་ནོག་ག་ལེ། ད་ན་བཟའི་ཆ་ཤས་ལ་སོགས་པ། ཆ་ཤས་ཟེར་ན་ད་ཁོའི་པོ་ཅིག་ཅིག་ག། ད་ན་བཟའ་ཞུ་ན་མཉམ་པོ་ང་དང་ཅི་ཞུ་ནོག། ད་ང་དང་ཨི་སྐུ་གཟུགས་ཚང་མ་ལ་ན་བཟའ་ཟེར་དེ་ནི་གོན་ལག་པོ་ལའང་ན་བཟའ་ཞུ་ནོག་ག་ལེ། ད་དེ་ང་དང་དུམ་བུ་ཅིག་ཅིག་པོ་ལ་ཆ་ཤས་ཞུ་ནོག། ད་ཆོས་ཚིག་གི་ནང་ལེ། ད་དེ་བོ་ཅི་ནོག་ཞུ་ན་མཉམ་པོ་སྟ་ཟུར་བྲིས་པའི་ར་བཟང་ཤམ་ཐབས་འཛིན་པ་པོ་ཞུས་ཚེ། ད་སྟ་ཟུར་ཟེར་ན་མཉམ་པོ་ང་དང་ཨི་ཅི་ཟེར་ང་དང་ཨི་སྐེད་པའི་ཟུར་པོ་ལ་སྟ་ཟུར་ཞུ་ནོག་པ། ད་ང་དང་ལགས་སོ་རེ་ན་དེ་བོ་ཅི་ཞུ། ད་དོན་དག་པོ་ཨི་སྐེད་ཚིགས་ཙོགས་ཤིག་ཡིན་ནོག། ད་ང་དང་ལེ། དེ་བོ་ལ་དེ་ནི་ང་དང་དཀྲིས་ཆ་ཟེར་ན་ཧྲི་ཆ་ཟེར་ནོག། ད་ང་དང་དག་ས་གོན་ལག་ཧྲིས། ལྕང་མ་ལག་ཚུགས་ཧྲིས་ཟེར་ཆ་མེད་ན་ལེ། ད་ང་དང་ཧྲིས་ཟེར་ནོག། ཁ་ཤོ་ན་དཀྲིས་ཟེར་མཁན་པོ་ནོག་ལེ། སྟ་ཟུར་དཀྲིས་པ་ཟེར་ན་དེ་ནི་དེ་ཁོང་གི་སྐུ་ཡི་ད་དག་ས་ང་དང་ཨི་སྐེད་པའི་དེ་ནི་ང་དང་ཚིགས་ཙོགས་པོ་ལ་དེ་ནི་ར་སི་ཟུག་ག་ཧྲིས་སེ་ཤམ་ཐབས་ཟུག་ག་ང་དང་བསྣམས་སེ་ཡོད་པ་སང་ན་དེ་ལ་སྟ་ཟུར་དཀྲིས་པའི་ར་བཟང་ཤམ་ཐབས་འཛིན་པ་པོ་ཞུས་ཏེ་ད་དེ་ནོག་ལེ། ད་དེ་སྐྱོད་པ་ཅིག་དེ་ནི་སྟ་ཟུར་དེ་སྐུ་སྨད་ཀྱི་ཆར་དཀྲིས་པའམ་གཡོགས་པའི་ར་བཟང་སྟེ། དོན་དག་པོ་ང་དང་ཤམ་ཐབས་ཙོགས་པོ་ནོག་པ། ད་ཟུག་ག་འཕགས་པ་སྤྱན་རས་གཟིགས་ང་དག་ས་ང་དང་ང་ཅག་གྲྭ་པ་ངོ་ནི་ན་བཟའ་མཁན་ཙོགས་སི་ཤམ་ཐབས་མེད་པ་ནོག། དེ་ཡིན་ནའང་ཟུག་ག་སྐུ་སྨད་པའི་ཀ་ན་དེ་ནི་ང་དང་ཐུར་ལ་རྒྱ་གར་རི་དག་ས་ང་དང་ཅི་ཞུ་ནོག། ད་དེ་ཀུ་ལི་ཀུ་ནི་དོ་ཏི་ཧྲེ་མི་འདུག་ག་ལེ། འོ་ད་འོ་དེ་ཙོགས་ལ་དེ་ནི་ར་ཞིག་ཟུག་ག་བསྣམས་སེ་འདུག་ག་ལེ། ད་དེ་རས་པོའང་དེ་ནི་མ་ན་མདང་དེ་རིང་ང་དང་རས་ཙོགས་མིན་པ་དེ་ནི་མ་ན་རས་རྒྱལ་ལ་ད་ཡིན་ན་མོལ་ཏེ་འདུག་ག་ལེ། དཀྱུས་མ་མ་ཡིན་པར། དཀྱུས་མ་ཟེར་ན་ཡིན་ན་ཟུག་ང་དང་བ་ཟ་ལ་ཐོབ་ཆ་ཆ་ནི་དེ་ནི་ང་དང་ཅ་ལག་ཙོགས་ཤིག་མེན་མཁན་ཅིག། ཀ་བོ་ལ་ལྷ་ཡི་གོས་པཉྩ་ལི་ཀའི་ལྟ་བུ་རེག་ན་འཇམ་ཞིང་ཚ་བའི་དུས་སུ་གྲང་བ་སྟེར་བ། གྲང་བའི་དུས་སུ་ཚ་བ་སྟེར་བ་སོགས་ཁྱད་ཆོས་དུ་མ་དང་ལྡན་པའི་རས་བཟང་པོ་སྟེ་རྒྱུ་ཕུན་སུམ་ཚོགས་པ་ལས་གྲུབ་པའི་ཤམ་ཐབས་བསྣམས་ཤིང་། ད་དེ་ཤམ་ཐབས་པོ་རས་པོ་ག་ཟུག་ཤིག་ཀ་ནོག་ཞུ་ན་མཉམ་པོ་དེ་ནི་ཡར་ལ་དེ་ནི་ཡིན་ན་ཟུག་ང་དང་ཡར་ལ་ཚན་ཏེ་ཡོད་ནོག་ག་ལེ། སོང་པ་ཅིག་དེ་ནི་ཡར་ལ་ན་བཟའ་ཚན་ཏེ་ཡོད་པའི་དུས་ལ་དེ་ནི་དེ་རས་པོ་བསིལ་མོ་ཡོང་ཆ་ཞིག། དེ་ནི་དགུན་ལ་གྲང་མོ་ཡོད་པའི་དུས་ལ་དེ་ནི་དེ་རས་པོ་ཁྱེར་ཏེ་ན་ང་དང་དྲོན་མོ་ཆ་ཞིག། ད་འོ་ཙོགས་སེ་དེ་ནི་ང་དང་རས་མ་ཡོན་ཏན་མང་པོ་ཡོད་མཁན་ནི་དེ་ནི་ང་དང་ཟུག་ཞིག་རས་བཟང་པོ་ཞིག་ཡོད་མཁན་ནོག། ད་འོ་ཙོགས་སེ་དེ་ནི་རས་བཟང་པོ་བོ་དེ་ནི་ང་དང་ཤམ་ཐབས་པོ་བསྣམས་ཡོད་མཁན་ནོག་ཞུ་ནོག་ད། ད་ང་དང་རས་བཟང་པོ་ཞུ་ན་མཉམ་པོ་ད་རས་དྲག་ཤོས་ཙོགས་པོ་ང་དང་སྣམ་བུ་ཐེར་མ། དེ་ནང་ན་ང་དང་སྣམ་ཐེར་ཟེར་མཁན་ཚང་མ་དེ་ནི་ང་དང་རས་དྲག་པོར་ཟེར་ནོག་པ་ལེ། ད་ཡོད་ལྷ་ཡི་གོས་པཉྩ་ལི་ཀ་ཙོགས་དེ་ནི་མ་ན་རེག་ན་འཇམ་པོ་རྩུབ་པོ་མེད་མཁན་ཅིག། དེ་ནི་འོ་ཟུག་གི་དེ་ནི་ཁྱད་ཆོས་མང་པོ་ལྡན་མཁན་ནི་ཡོན་ཏན་མང་པོ་ལྡན་མཁན་ནི་དེ་ནི་ཤམ་ཐབས་པོ་དེ་ནི་སྐུ་གཟུགས་ལ་བསྣམས་སེ་ཡོད་དེ་ནོག། ད་དེ་ལྟ་བུའི་ཁྱད་ཆོས་དུ་མ་དང་ལྡན་པའི་གོས་ཀྱི་རྒྱན་ཡང་འཇིག་རྟེན་ཕལ་པ་ལྟར་རང་ལ་ཡོད་ཚེ་ང་རྒྱལ་དང་ཆོ་ངོམ། གཞན་ལ་ཁྱད་གསོད། རང་ལ་མེད་ཚེ་གཞན་ལ་ཕྲག་དོག་སྐྱེ་བ་སོགས་བྱང་སེམས་གང་ཉིད་ལ་གཏན་དུ་མི་མངའོ། དོན་དག་པོ་ཅི་ནོག་ཞུ་ན་མཉམ་པོ། ད་དེ་སྐུ་གཟུགས་ཀ་ཨི་ཙམ་དེ་ནི་མ་ན་རྩ་ཆེན་མོ་ན་བཟའ་མ་ན་དྲག་པོ་ཞིག་བསྣམས་སེ་ཡོད་མཁན་ནོག། དེ་ཡིན་ན་ཡང་དེ་བསྣམས་སེ་ཡོད་ནའང་དེ་ནི་ང་དང་འཇིག་རྟེན་པ་ཙོགས་ཤིག་ཡིན་ན། དེ་ནི་གོན་ལག་ཅིག་དེ་མེད་གོན་ནས་ཡོད་ན་དེ་ནི་མི་ངོ་ནི་མདུན་ལ་དེ་ནི་ང་དང་སོང་སེ། མི་ངོ་ནི་མདུན་ལ་དེ་ནི་ང་དང་སོང་སེ་དེ་ནི་ངོམ་ཆ་སོགས། མི་གཞན་མ་ངོ་ལ་དེ་ནི་ང་དང་སྟན་ཆ་སོགས། ཡ་ང་དང་ཅིག་གི་ཅི་ཟེར་ད་ང་དང་ཕོ་སོ་སྟན་ཆ་སོགས་ཟུག་ཡོང་ནོག། ང་དང་ད་མང་ཆ་བག་སྟོན་ཙོགས་ལྡུམ་ད་གང་ཙོགས་ད་འོ་ཙོགས་ན་ང་དང་མི་ངོ་ནི་ཡོང་ནོག་ད་ལེ། ད་དེ་རིང་ང་དང་ལྟར་རྒྱལ་སུས་གོན་ལག་བདེ་མོ་རྣམས་གོན་ནས་འདུག་ཟེར་ཅིག་ད་ང་ལེ། འོ་ད་དེ་ཙོགས་ལ་ང་དང་འཇིག་རྟེན་པ་ཞིག་ཡིན་ན་དེ་ནི་གོན་ལག་བདེ་མོ་ཞིག་གོན་ན་མི་ངོ་ལ་དེ་ནི་ངོམ་ཆ་སྟན་ཆ་ཟུག་སོགས་དེ་ནི་ང་དང་མང་པོ་ཞིག་ཡོང་ནོག་བ་ལེ། སྐྱོད་པ་ཅིག་ད་འཕགས་པ་སྤྱན་རས་གཟིགས་ཀྱི་དེ་ནི་ཁོང་ངི་སྐུ་གཟུགས་ཀ་ཙམ་དེ་ནི་ན་བཟའ་མ་ན་རྩ་ཆེན་མོ་ཞིག་བསྣམས་སེ་ཡོད་ནའང་རང་ང་སེམས་སི་ནང་ང་རྒྱལ་སོགས་མི་གཞན་མ་སྟན་ཆ་སོགས་ཟུག་གི་དེ་ནི་ང་དང་འཇིག་རྟེན་ཕལ་པ་ཙོགས་ལ་ཟུག་ཡོང་བ་མེན་ནོག་ད། སྐྱོད་ད། གཏན་དུ་མི་མངའོ་ཟེར་ན་དེ་ཟུག་ཞིག་མ་ན་མེད་མཁན་ནོག་མོལ་ཏེ་ནོག། སྐྱོད་པ་སང་ན་དེ་ན་རས་བཟང་གི་ཤམ་ཐབས་བསྣམས་པ་ནི་སེམས་ཅན་རྣམས་ཀྱི་རྒྱུ་བསོད་ནམས་ཀྱི་ཚོགས་བསགས་ན་འབྲས་བུ་ཕུན་སུམ་ཚོགས་པ་དེ་འདྲ་འབྱུང་བ་ཡིན་པར་གསུངས། ད་ཅི་ཕི་ཡ་དེ་ནི་ཁོང་ད་འཕགས་པ་སྤྱན་རས་གཟིགས་ཡིན་ན་ཟུག་རས་བཙོག་པོ་ཞིག་རས་མ་ན་ང་དང་མ་ན་ཁེ་མོ་ཞིག་གི་དེ་ནི་རས་ཤིག་གི་ཤམ་ཐབས་ཤིག་བསྣམས་ན་འགྲིག་ཆ་ནོག་པ། ཅི་ཕི་ཡ་དེ་ནི་དེ་རས་དྲག་པོ་ཡི་ཤམ་ཐབས་པོ་བསྣམས་ཏེ་ནོག་ཟེར་ང་དང་མི་ཞིག་གིས་དྲི་བ་ཞིག་བཏང་ན་མཉམ་པོ་ད་ང་དང་ཚོགས་བསོད་ནམས་བསགས་ན། དེ་ནི་རང་གི་རྒྱུ་བསོད་ནམས་བཟང་པོ་ཞིག་བསགས་ན་འབྲས་བུའང་དེ་ནི་ང་དང་རྒྱལ་ལ་ཡོང་ང་ནོག། ཡིན་མཁན་པོ་དེ་ནི་དེའོ་ཧ་གོ་ཆ་སི་ཕི་ཡ་དེ་ནི་ཁོང་གི་ཤམ་ཐབས་པོ་དེ་ནི་རས་བཟང་པོ་ཞིག་བསྣམས་ཏེ་ནོག་མོལ་ཏེ་ནོག་ད། ང་དང་ཡིན་ནོག་ལེ། ད་སྟོན་ཐོག་པོ་དེ་ནི་མ་ང་དང་རྒྱལ་ལ་ཅོས་ཏེ་དེ་ནི་སྟོན་ཐོག་པོ་དེ་ནི་མ་བདེ་མོ་ན་མཉམ་པོ་དེ་ནི་སྟོན་ཐོག་པོ་བད་ན་ཐོ་རེ་ སྟོན་ལ་དེ་ནི་ང་ཏང་སྟོན་ཐོག་ཚང་མ་མ་རྒྱལ་ལ་ཅོས་ཏེ་དེ་ནི་ང་ཏང་ཡོང་ང་ནོག་ལེ། ད་སྟོན་ཐོག་པོ་དེ་ནི་རྒྱལ་ལ་ཅོས་ཏེ་མ་བཏབ་པ་དེ་ཀ་རྩྭ་ངན་ཚང་རྩྭ་ལན་ནང་མ་ཕུད། ཆུ་ལུད་ཚང་མའང་དེ་ནི་ཀྲེམ་ཀྲེམ་གི་རྒྱལ་ལ་མ་བཏང་ན་དེ་ནི་ཁོ་རྒྱུ་བཟང་པོ་མ་བཏབ་མཁན་པོ་བྱས་ཏེ་དེ་ནི་ང་ཏང་ཚས་པོ་ཡིན་ནའང་རྒྱལ་ལ་མི་ཡོང་ཅེས། སྒོ་ལྕང་ལག་ཅུག་ཚང་མའང་དེ་ནི་རྒྱལ་ལ་མི་ལྡན་ཅེས་ཤིག་དེ་ནི་ང་ཏང་འཇིག་རྟེན་པའི་ཀ་ང་ཏང་མཐོང་མཐོང་པ་ཡིན་ནོག་ལེ། འོ་ད་དེ་ཙོགས་ལ་ང་ཏང་རྒྱུ་བསོད་ནམས་འབྲས་བུ་རྒྱལ་ལ་ཞིག་དགོས་ན་རྒྱུ་བཟང་པོ་ཞིག་བསགས་དགོས་ས་ནོག། རྒྱུ་བཟང་པོ་ཞིག་བསགས་ན་འབྲས་བུ་བཟང་པོའང་ཡོང་ང་ནོག་ཟེར་ཅེས་པོ་དེ་ནི་དེའོ་ཧ་གོ་ཅེས་སི་ཕི་ཡ། དེ་ནི་འཕགས་པ་སྤྱན་རས་གཟིགས་ཀྱིས་དེ་ནི་དེ་ཟུག་གི་ན་བཟའ་མ་ན་རྒྱལ་ལ་ཞིག་བསྣམས་ཤེས་སི་རྒྱུ་མཚན་པོ་དེ་ཡིན་ནོག། སྐྱོད་པ་སང་ན་ད་དེ་ནི་ང་ཏང་ཚང་མ་སང་དེ་ནི་དེ་ཙོགས་སི་དེ་ནི་འབྲས་བུ་བཟང་པོ་ཐོབ་ཅེས་སི་ཕི་ཡ་དེ་ནི་ཚོགས་བསོད་ནམས་བསགས་ཅེས་སི་དེ་ནི་སྐུལ་མའི་ཚུལ་ལ་དེ་ནི་ཁོང་གི་སྐུ་གཟུགས་ཀ་དེ་ནི་ན་བཟའ་བསྣམས་སེ་ནོག། དེ་ནི་དེ་ལ་ན་བཟའ་འཛིན་པ་པོ་ཞུས་ཏེ་ད་ས་ཟུར་བྲིས་པའི་ར་བཟང་ཤམ་ཐབས་འཛིན་པ་པོ། འཛིན་པ་པོ་ཟེར་ན་དེ་བསྣམས་སེ་ཡོད་པ་ན་དེ་ནི་དེ་ལ་དེ་ནི་ང་ཏང་བསྟོད་པ་ཕུལ་ལ་མཛད་དེ་ནོག་མོལ་ཏེ་ནོག་ད། དེའོ་ང་ཏང་24པ་ཞིག་ད་ལེ་ད། ད་དེ་སྟེང་ན་དེ་ནི་25པ་ད་ཚིག་རྐང་25པའི་ཀ་སླེབས་སེ་ནོག་ད། ང་ཏང་ཨི་པོ་སོ་དེ་ན། ད་ཕེད་ཐལ་ཐལ་ལི་ཀ་ང་ཏང་སླེབས་སེ་ནོག་ད་ལེ། ཚིག་རྐང་ཧ་ལམ་40ཞིག་ཡོད་དོ་ད་ལེ་ཨི་པོ་སོ་པོ་ལ། ད་25ཙོགས་ཤིག་སླེབས་སེ་ནོག། དེ་ནི་ད་ང་ཏང་ཅི་ཡ་ཟེར་ན་ཨི་ལགས་པ་ད་མང་ཆེ་དེ་ནི་ང་ཏང་ཨི་བོད་ཟླ་དང་པོའི་ནང་དེ་ནི་ད་ཆོས་ཟླ་དང་པོ་ད་ང་ཏང་རྟིང་མ་མགྱོགས་པ་སླེབས་ར་ནོག་ལེ། དེ་ནི་བོད་ཟླ་དང་པོའི་ནང་ད་ཚང་མས་ཨི་ང་ཏང་པོ་སྟོད་པོ་གསུང་ང་ཟེར་ནོག་མ་ན་གདངས་དབྱངས་བཏང་སེ། ད་དེ་དོན་དག་པོ་ཧ་མ་གོ་ན་ད་ཨིན་ན་ཟུག་ང་ཏང་དོན་ཁན་ནི་ཕན་ཡོན་རིགས་ད་ཡོད་དེ་ནོག། དེ་ནང་ཁོ་དོན་དག་པོ་ཧ་གོ་སྟེ་དེ་ནི་ང་ཏང་ཡོད་དོ་ན་མཛད་ན་དེ་ནི་དེ་སང་དེ་ནི་མ་ཚ་ལྷག་པ་དེ་ནི་ང་ཏང་ཕན་ཐོགས་ཆེན་མོ་ཞིག་ཡོང་ནོག། ད་དེ་ཕི་ཡ་ཨི་དོན་དག་པོ་དེ་ནི་ང་ཏང་མཁྱེན་དགོས་ཤེས་པོ་མ་ཁག་ཆེན་མོ་ཞིག་འདུག་ག་ལེ། འོ་ཡ་ད་ངེད་ཅག་ཚ་བིག་ཐུགས་པ་རིགས་སོ་སོ་འགྲོ་ད། ད་སྤྱན་རས་གཟིགས་ཀྱི་ཐུགས་མཁྱེན་པའི་ཡོན་ཏན་ལ་བསྟོད་པ། ད་འཕགས་པ་སྤྱན་རས་གཟིགས་ཀྱི་དེ་ནི་སྐུ་ཡི་ཡོན་ཏན། གསུང་གི་ཡོན་ཏན། ཐུགས་ཀྱི་ཡོན་ཏན་ཞུས་སེ་དེ་ནི་ང་ཏང་སྐུ་གསུང་ཐུགས་ཀྱི་ཡོན་ཏན་མང་པོ་ཞིག་ཡོད་དེ་ནོག་ག་ལེ། ད་དེ་ནང་ན་དེ་ནི་ང་ཏང་ཐུགས་ཀྱི་ཡོན་ཏན་པོ་ལ་དེ་ནི་བསྟོད་པ་ཕུལ་ལ་མཛད་དེ་ནོག། ད་དེ་ཅི་ནོག་ཞུ་ན་མཉམ་པོ། ཐུབ་པའི་མཁྱེན་མཆོག་མཚོ་ཆེན་ཕ་རོལ་ཕྱིན་པ་པོ་ཞུས། ད་ཐུབ་པ་ཟེར་ན་མཉམ་པོ་སངས་རྒྱས་སི་མཚན་ནི་ནོག་ག་ལེ། ད་མཁྱེན་མཆོག་ཟེར་ན་མཉམ་པོ་ད་མཁྱེན་པའི་ཡོན་ཏན་མ་དྲག་པོ་ལྡན་ཡོད་པ་སང་ན་དེ་ནི་དེའོ་ལྡན་ཏེ་དེ་ནི་དོན་དག་པོ་སྲིད་པ་ཁམས་གསུམ་འཁོར་བའི་རྒྱ་མཚོའི་ཀ་ན་དེ་ནི་ཐར་ཏེ་དེ་ནི་འཁོར་བའི་རྒྱ་མཚོའི་ཕ་རོལ་ཏུ་དེ་ནི་ཁོང་ཕེབས་ཚར་ཡིན་པ་སང་ན་དེ་ནི་དེ་ལ་ཕ་རོལ་ཕྱིན་པ་པོ་ཞུས་ཏེ་ད་འཕགས་པ་སྤྱན་རས་གཟིགས་ཀ་དེ་ནི་ང་ཏང་བསྟོད་པ་ཕུལ་ལ་མཛད་དེ་ནོག་ག་ལེ། ད་དེ་དོན་དག་པོ་ཅི་ནོག་ཞུ་ན་མཉམ་པོ། ད་ཐུབ་པ་ཟེར་ཁན་ནི་དོན་དག་པོ་ཅི་ནོག་ཞུ་ན་མཉམ་པོ་ཐུབ་པ་སྟེ་སྒོ་གསུམ་གྱི་སྤྱོད་པ་རྣམས་སོ་སོ་སོ་སྐྱེ་ལྟར་གང་ཟག་གཞན་གྱི་སྐུལ་ལྕག་གིས་བསྡམས་མ་དགོས་པར་དྲན་པ་དང་ཤེས་བཞིན་རྒྱུན་མི་འཆད་པའི་བདག་རྐྱེན་ལ་རང་ཉིད་ཀྱིས་བསྡམས་ཐུབ་པས་ན་ཐུབ་པ་ཞེས་སངས་རྒྱས་ཀྱི་མཚན་གྱི་རྣམ་གྲངས་ཡིན་ཅིང་། ད་ང་ཏང་སངས་རྒྱས་ལ་སངས་རྒྱས་སང་ཞུ་བ་ནོག། བཅོམ་ལྡན་འདས་སང་ཞུ་བ་ནོག། ལྷ་ཡི་ལྷ་ཞུ་བ་ནོག། རྣམ་འདྲེན་བཞི་པ་ཞུ་བ་ནོག། བུ་རམ་ཤིང་པ་ཞུ་བ་ནོག། མི་ཡི་སེང་གེ་ཞུ་བ་ནོག། གླང་པོ་ཆེ་ཞུ་བ་ནོག། ད་སངས་རྒྱས་ལ་ནི་མ་མཚན་གྱི་རྣམ་གྲངས་མ་ནི་མང་པོ་ཡོང་ནོག་བ། དག་ས་ང་ཏང་སངས་རྒྱས་བཅོམ་ལྡན་འདས་རིག་པ་དང་ཞབས་སུ་བསྡམས་པ། བདེ་བར་གཤེགས་པ། འཇིག་རྟེན་མཁྱེན་པ། སྐྱེས་བུ་འདུལ་བ། ཁ་ལོ་སྒྱུར་བ། བླ་ན་མེད་པ། ད་སངས་རྒྱས་ད་ཚང་མ་སངས་རྒྱས་ཀྱི་མཚན་ནི་ནོག་བ་ལེ། ཁ་ལོ་སྒྱུར་བ་ཟེར་ཁན་ཙོགས། སྐྱོད་པ་སངས་རྒྱས་ལ་ཚབ་མ་ན་མཚན་མང་པོ་ཡོད་དེ་རོག། ད་དེ་ནང་ན་དེ་ནི་ཨི་ང་ཏང་ཨི་ཐུབ་པ་ཟེར་ཁན་པོའང་སངས་རྒྱས་ཀྱི་མཚན་ཅིག་ནོག་བ་ལེ། ད་སྒོ་གསུམ་གྱི་སྤྱོད་པ་ང་ཏང་ལུས་ངག་ཡིད་གསུམ་མི་དེ་ནི་སྤྱོད་པ་ཚང་མ་ང་ཏང་འཇིག་རྟེན་པ་ཞིག་ཡིན་ན་མི་གཞན་མ་ཞིག་གིས་ཟེར་དགོས་ས་ནོག་བ་ལེ། ཨོ་ཨི་མ་ཅོ་ཨང་ཨ་མ་ཅོ་ཟེར་རིན་ཅིག་དང་། ང་ཏང་སྤྱོད་པ་རྩོག་པོ་རེ་ཅོ་ན་མཉམ་པོ་ཨ་མ་ཅོ་དུ་མ་ཅོ་ཟེར་རིན་མི་གཞན་མ་ཞིག་གིས་དེ་ནི་ང་ཏང་སྐུལ་མ་ཅོ་དགོས་ས་ནོག་བ་ལེ། ད་སངས་རྒྱས་ལ་དེ་ནི་རང་དྲན་པ་ན་ཤེས་བཞིན་ད་ང་ཏང་ཨང་རེ་ཟི་ན་དེ་བོ་ལ་mindfulness and awareness ཞུ་ནོག་བ་ལེ། ད་དྲན་པ་ན་ཤེས་བཞིན་གཉིས་ཀ་དེ་ནི་རྒྱལ་ལ་རྒྱུན་མ་ཆད་པ་ཟེར་ན་མ་ནི་བར་མ་ཆད་པ་ཡོད་ཁན་པོ་བཞག་སྟེ། དེ་ནི་ཁོང་གི་ལུས་ངག་ཡིད་གསུམ་མི་དེ་ནི་སྤྱོད་པ་ཚང་མ་མི་གཞན་མ་ཡིས་བསྡམས་མ་དགོས་པ་དེ་ནི་ཁོང་རང་རང་ན་རང་ཡིས་ད་སྤྱོད་པ་སྲུང་ཐུབ་པ་ཚང་ན་དེ་ནི་དེ་བོ་ལ་དེ་ནི་ཐུབ་པ་ཞུས་ཏེ་དོན་དག་པོ་དེ་ཡིན་ནོག། ད་ཐུབ་པའི་མཁྱེན་མཆོག་ཞུ་ན་མཉམ་པོ་ད་སངས་རྒྱས་སི་དེ་ནི་ཐུབ་པའི་ཐུགས་མཁྱེན་པའི་ཡོན་ཏན་པོ་ཁེ་དེ་ནི་མ་དྲག་པོ་ཞིག་ཡིན་པ་སང་ན་དེ་ནི་དེ་བོ་ལ་ཐུགས་མཁྱེན་པའི་མཁྱེན་མཆོག་མཁྱེན་པ་ཟེར་ན་ཡོན་ཏན་ལ་ཞུ་ནོག་བ་ལེ། ད་དེ་ཅི་ནོག་ཟེར་ན་མཉམ་པོ་འཕགས་མཆོག་སྤྱན་རས་གཟིགས་ཀྱི་དེ་ཡི་ཐུགས་རྒྱུད་ཀྱི་ཇི་ལྟ་ཇི་སྙེད་མཁྱེན་པའི་ཡེ་ཤེས་ནི་ཐ་མལ་པ་སོ་སོ་སྐྱེ་བོའི་ཤེས་རབ་ལས་མཆོག་ཏུ་གྱུར་པ་ཡིན། ད་ང་ཏང་ཡིན་ན་ཟུག་གི་ཨང་རེ་ཤེས་ཤེས། བོད་ཡིག་ཤེས་ཤེས། ཡིག་གཟུགས་འབྲི་ཤེས་ཤེས། ཨུར་དུ་ཤེས་ཤེས། ཧིན་དི་ཤེས་ཤེས་ཚང་མ་ཡིན་ན་ཟུག་གི་ང་ཏང་ཡོན་ཏན་ཡིན་ནོག་བ་ལེ། ད་དེ་ཡོན་ཏན་ཚང་མ་མང་ཆེ་ང་ཏང་འཇིག་རྟེན་ཚེ་འདི་ཀ་རང་ལ་སྣ་རིག་ཐོབ་ཅེས་སི་ཕི་ཡ་ཚེ་འདི་གི་དོན་དག་གི་དེ་ནི་ང་ཏང་ཡོན་ཏན་ཅིག་ནོག་མ་ནི་དེ་ཡོན་ཏན་པོ་མ་མཐར་འཁྱོལ་པོ་ཅིག་མེན་ནོག་བ་ལེ། ཀ་བོ་ང་ཏང་དེ་འཇིག་རྟེན་ཡོན་ཏན་པོ་ལ་བརྟེན་ཏེ་ང་ཏང་སངས་རྒྱས་སི་གོ་འཕང་ཐོབ་ཅེས་ཅིག་མེད་པ་ནོག་བ་ལེ། དེ་སྐྱོད་པ་སང་ན་དེ་ནི་འཇིག་རྟེན་པའི་ཤེས་རབ་པོ་སང་དེ་ནི་མ་དྲག་པོ་ཞིག་ནོག། ད་འཇིག་རྟེན་པའི་ཤེས་རབ་པོ་ང་ཏང་ཅི་ཞིག་ནོག། ད་ང་ཏང་ཅི་ཞིག་ད་ང་ཏང་ཁང་པ་རྩིག་ཅེས་ཤིག་ཡིན་འགྲོ། ཤིང་གཞོག་བཏང་ཅེས་ཤིག་ཡིན་འགྲོ། དེ་ཚང་མའང་འཇིག་རྟེན་པའི་ཤེས་རབ་ཞུ་ནོག་བ་ལེ། དེ་སང་དེ་ནི་དྲག་ག་ཞིག་ནོག། ད་དེ་ཡིན་པ་སང་ན་ད་ཤེས་རབ་ཀྱི་སྲིད་པ་དང་སྙིང་རྗེ་ཞི་བའི་མཐའ་གཉིས་ལ་མི་གནས་པ་ཁམས་གསུམ་འཁོར་བའི་སྡུག་བསྔལ་གྱི་མཚོ་ཆེན་པོ་དེ་ཡི་ཕ་རོལ་ཏུ་ཕྱིན་པ་ན་ཕྱིན་པ་པོ་ཞེས་བརྗོད་དོ། ད་སངས་རྒྱས་བཅོམ་ལྡན་འདས་སི་འཕགས་པ་སྤྱན་རས་གཟིགས་དེ་ནི་ཁོང་གི་ཐུགས་རྒྱུད་ལ་ཤེས་རབ་པའི་དེ་ནི་ཡོན་ཏན་པོ་ཡོད་མཁན་པོ་བཞག་སྟེ་དེ་ནི་སྲིད་པ་ཁམས་གསུམ་འཁོར་བའི་ནང་ཁུག་ག་དེ་ནི་མ་ལུས་པ་སྲིད་པ་ཁམས་གསུམ་འཁོར་བའི་ནང་དེ་ནི་ཐར་ཐུབ་པ་ནོག། ཡང་སེམས་ཅན་ཚང་མའི་ཕི་ཡ་དེ་ནི་སྙིང་རྗེ་ཡོད་མཁན་པོ་བཞག་སྟེ་རང་གཅིག་པུ་དེ་ནི་འཁོར་བའི་ནང་ཐར་ཏེ་དེ་ནི་ཨ་ངོ་ཞིག་ག་ས་སྐྱ་སྐྱིད་པོ་ཞིག་ག་དེ་ནི་འདུག་མ་འདུག་པ་དེ་ནི་སེམས་ཅན་ནི་ཕི་ཡང་དེ་ནི་ཁོང་འགྲོ་དོན་མཛད་ད་ནོག། དེ་སྐྱོད་པ་སང་ན་མཐའ་གཉིས་ལ་མི་གནས་པ། སྲིད་པ་ཤེས་རབ་ཀྱིས་སྲིད་པའི་ཀ་མི་འདུག་ཅེས། སྲིད་པ་ཁམས་གསུམ་འཁོར་བའི་ནང་མི་ལུས་ཤེས། སྙིང་རྗེ་ཡོད་མཁན་པོ་བཞག་སྟེ་ཞི་བ་མྱ་ངན་ལས་འདས་པའི་མཐའ་ལ་མི་གནས་པ་ཁམས་གསུམ་འཁོར་བའི་སྡུག་བསྔལ་གྱི་དེ་ནི་ད་དོན་དག་པོ་མཚོ་གི་དེ་ན་འཁོར་བ་ལ་དཔེ་བོར་བཏང་ཟེར་ནོག་ལེ། ཀ་བོ་ང་ཏང་རྒྱ་མཚོ་ཆེན་པོའི་ནང་ཆུ་ཀིས་ཏི་ནང་བཞུགས་ཏེ་དེ་ནི་རྒྱ་མཚོའི་ཕ་རོལ་ཏུ་དེ་ནི་ང་ཏང་ཆ་ནོག་ལེ། འོ་ད་དེ་ཙོགས་ལ་དེ་ནི་འཕགས་པ་སྤྱན་རས་གཟིགས་དང་དེ་ནི་སངས་རྒྱས་དང་བྱང་ཆུབ་སེམས་དཔའ་ཁོང་ཚང་མ་སྲིད་པ་ཁམས་གསུམ་འཁོར་བའི་དེ་ནི་ང་ཏང་མཚོའི་ཀ་ན་དེ་ནི་ཐར་ཏེ་དེ་ནི་སྡུག་བསྔལ་ལ་ཐར་ཏེ་དེ་ནི་སངས་རྒྱས་སི་གོ་འཕང་ཡང་དེ་ནི་ང་ཏང་སླེབས་ཐུབ་ས་ཡིན་པ་སང་ན་དེ་ནི་དེ་ལ་ཕྱིན་པ་པོ་ཞུས་ཏེ་ད་འཕགས་པ་སྤྱན་རས་གཟིགས་ཀྱིས་ང་ཏང་བསྟོད་པ་ཕུལ་ལ་མཛད་དེ་ནོག། ད་དེ་ཡིན་མཁན་ནི་ཚུལ་པོ་དེ་ཡང་། འོ་ད་དེ་ཡིན་མཁན་ནི་ཚུལ་པོ་ཁྱེར་ཏེ་ན་དེ་ནི་ཕ་རོལ་ཏུ་ཕྱིན་པའི་ཚུལ་ནི་ཞི་ལྷག་གཉིས་ཀྱི་ལམ་ཁྱད་པར་ཅན་ཉམས་སུ་བླངས་པའི་སྒོ་ནས་ཕ་རོལ་ཏུ་ཕྱིན་པ་ཡིན། ས་ཞི་གནས་དང་ལྷག་མཐོང་། ང་ཏང་ཞི་གནས་པོ་དེ་ནི་ང་ཏང་སྒོམ་རྒྱབ་ཆ་ཟེར་ནོག་ལེ། ལྷག་མཐོང་ཞུ་ན་ལྷག་ཟེར་ན་མཉམ་པོ་ལྷག་མཐོང་བདག་མེད་རྟོགས་པའི་ཤེས་རབ་ཞུ་ནོག་ལེ། ད་དེ་ཞི་གནས་དང་ལྷག་མཐོང་གི་དེ་ནི་ང་ཏང་ལམ་པོ་རྒྱལ་ལ་ཆོས་སེ་ཉམས་ལེན་མཛད་དེ་དེ་ནི་སྲིད་པ་ཁམས་གསུམ་འཁོར་བའི་ཕ་རོལ་ཏུ་དེ་ནི་སོང་སྟེ་ནོག། ད་དེ་ཡིན་མཁན་ནི་དེ་ནི་ཚུལ་པོ་དེ་ནི་དག་ས་ང་ཏང་མགོན་པོ་ཀླུ་སྒྲུབ་པས་བརྩམས་མ་མཛད་མཁན་ནི་དེ་ནི་བཤེས་སྤྲིང་པའི་ནང་དེ་ནི་དེའོ་གསུང་ང་མཛད་དེ་འདུག་ག་ལེ། ཡིན་ན། ཤེས་རབ་མེད་པར་བསམ་གཏན་ཡོད་མིན་ཏེ། བསམ་གཏན་མེད་པར་ཡང་ནི་ཤེས་རབ་མེད། གང་ལ་དེ་གཉིས་ཡོད་པ་སྲིད་པ་ཡི། རྒྱ་མཚོ་ནགས་བྱེད་ལྟ་བུ་འཚལ་བར་བགྱི་མོལ་འདུག་ག་ལེ། ད་དོན་དག་པོ་ཁྱེར་ཏེ་ན་ང་ཏང་བསམ་གཏན་པོ་མེད་ན་ཤེས་རབ་པོ་ཡོང་བ་མེན་ནོག། དག་ས་ང་ཏང་ཨི་རྒྱལ་སྲས་བྱང་ཆུབ་སེམས་དཔའི་དེ་ནི་སྤྱོད་འཇུག་གི་ནང་དེ་མོལ་ཏེ་འདུག་ག་ལེ། ཞི་གནས་རབ་ཏུ་ལྡན་པའི་ལྷག་མཐོང་གིས། ཉོན་མོངས་རྣམ་པར་འཇོམས་པ་ཤེས་བྱ་ན། ཐོག་མར་ཞི་གནས་བཙལ་བྱ་དེ་ཡང་ནི། འཇིག་རྟེན་ཆགས་པ་མེད་ལ་མངོན་པར་སྒྲུབ། ཞུས་ཏེ་དེ་ནི་གོ་མ་ང་ཏང་ཤེས་རབ་ལྷག་མཐོང་བདག་མེད་རྟོགས་པའི་དེ་ནི་ཤེས་རབ་པོ་ང་ཏང་སེམས་སི་ནང་སྐྱེ་དགོས་ན་གོ་མ་ཞི་གནས་པོ་རྒྱལ་ལ་དགོས་ས་ནོག་མོལ་འདུག་ག་ལེ། ད་དེའོ་དག་ས་ང་ཏང་སྤྱོད་འཇུག་གི་ཕྱག་དཔེ་ནང་དུ་ཞལ་དཔེ་བོར་ཏེ་ཡོང་འདུག་ག་ལེ། ཞི་གནས་པོ་དེ་ནི་ང་ཏང་ཞིང་པོ་ཙོགས་པོ་ཡིན་ནོག། ཞིང་པོ་ཁྱེར་ཏེ་ན་ང་ཏང་རྒྱལ་ལ་ཆོས་སེ་དེ་ནི་མ་ན་ཞིང་པོ་དེ་ནི་ང་ཏང་ས་སྦོལ་མོ་ས་ཙམ་ཞིག་དེ་ནི་རྒྱལ་ལ་ལུད་ཆགས་ཁན་ནི་དེ་ནི་ང་ཏང་ཞིང་ཞིག་ཡོད་ན་དེ་ནི་དེ་ཀ་དེ་ནི་ང་ཏང་ཅི་ལོ་ཏོག་ཅི་ས་བོན་ཞིག་དེ་ནི་བཏབ་ནང་དེ་ནི་དེ་ལོ་ཏོག་པོ་དེ་ནི་རྒྱལ་ལ་ཆོས་སེ་དེ་ནི་ང་ཏང་སྨིན་ཐུབ་བ་ནོག་ག་ལེ། འོ་ད་དཔེ་དེ་ན་ཙོགས་ལ་ཞི་གནས་པོ་དེ་ནི་ང་ཏང་སྒོམ་རྒྱབ་ཙ་ན་སེམས་པོ་ཡང་མ་ཡེངས་པ་ཙམ་ཞིག་དེ་ནི་ང་ཏང་སྒོམ་རྒྱལ་ལ་ཆོས་སེ་སྒོམ་ཐུབ་ན་དེ་ནི་དེ་སྒོམ་ཐུབ་ཁན་པའི་དེ་ནི་མིའི་སེམས་སི་ནང་ཁུག་ག་ད་ང་ཏང་ལྷག་མཐོང་བདག་མེད་རྟོགས་པའི་ཤེས་རབ་ཞུ་ཁན་ནི་དེ་ནི་ང་ཏང་སྟོང་ཉིད་རྟོགས་པའི་ཤེས་རབ་ཞུ་རུ་བ། ད་ནམ་རྒྱུན་ང་ཏང་རྒྱལ་བ་རིན་པོ་ཆེ་བཀའ་སློབ་གསུང་བ་མཛད་ན་དང་ཉེ་ཐུབ་ང་ཏང་རྡོ་རྗེ་གདན་ལ་དེ་ནི་ང་ཏང་བཀའ་སློབ་ཡིན་ན་མང་ཆེ་ན་དེ་ནི་ང་ཏང་སྙིང་རྗེ་དང་བྱང་ཆུབ་ཀྱི་སེམས་དང་དེ་ནི་སྟོང་ཉིད་རྟོགས་པའི་ཤེས་རབ་མོལ་ཏེ་མ་མང་པོ་མོལ་ལ་མཛད་འདུག་ག་ལེ། སོང་པ་ཅིག་ད་དེ་སྟོང་ཉིད་རྟོགས་པའི་ཤེས་རབ་ཞུ་ན་མཉམ་པོ་ད་བདག་མེད་རྟོགས་པའི་ཤེས་རབ་ནོག། དེའོ་བསམ་གཏན་སྒོམ་བསམ་གཏན་གྱི་དེ་ནི་ཞི་གནས་སི་སེམས་ལ་བརྟེན་ནས་ཐོབ་ཟེར་ནོག་ག་ལེ། སྐྱོད་པ་ཅིག་དེ་ནི་ཀའོ་ཞིང་རྒྱལ་ལ་ཀ་དེ་ནི་ང་ཏང་ལོ་ཏོག་པོ་དེ་ནི་རྒྱལ་ལ་ཡོང་ཁན་ཙོགས་ལ་ཞི་གནས་སི་དེ་ནི་སེམས་པོ་དེ་ནི་རྒྱལ་ལ་ཆོས་སེ་ཡོད་ན་དེ་ནི་དེ་ཀ་ང་ཏང་བདག་མེད་རྟོགས་པའི་ཤེས་རབ་པོ་རྒྱལ་ལ་སྐྱེ་ནོག་ག་ལེ། དེ་སྐྱོད་པ་སང་ན་ང་ཏང་དག་ས་མཆོད་མེ་ཕུལ་ལ་མཛད་ཙ་ན་གདོང་རས་པོ་གདོང་རས་སི་དེ་ནི་ང་ཏང་བཙུགས་པ་མཛད་ཙ་ན་དེ་ནི་ང་ཏང་གདོང་རས་པོ་རྒྱལ་ལ་ཆོས་སེ་བརྟན་པོ་ན་མཉམ་པོ་བཙུགས་ཅེས་པོ་ཞི་གནས་བརྟན་པོ་ཡིན་ཁན་ཙོགས་ལ་དེ་ནི་དཔེ་བོར་འདུག་ག་ལེ། ཞི་གནས་ནང་ཅི་ལོ་ང་ཏང་ཚུལ་ཁྲིམས་པོ་བརྟན་པོ། དེ་ནས་དེར་གདོང་རས་སི་དེ་ནི་དཀྱིལ་པོ་ཙ་པིག་རོང་པོ་རེ་ཡོང་ནོག། དེའོ་ཁྱེར་ཏེ་ན་ང་ཏང་བསླབ་པ་ཏིང་ངེ་འཛིན་གྱི་བསླབ་པ་ཞུ་སེ་བསམ་གཏན་པོ་དེ་ནི་རྒྱལ་ལ་ཆོས་སེ་སྲུང་ཁན་པོ་དེ་ནི་དེའོ་ཚུལ་འདུག་ག་ལེ། ད་བསམ་གཏན་པོ་དེ་ནི་རྒྱལ་ལ་ཆོས་སེ་སྲུང་ན་དེ་ནི་ང་ཏང་གདོང་རས་སི་མགོ་ཁྱེར་ཏེ་ན་མ་རྣོན་པོ་ཡོང་འདུག་ག་ལེ། དེ་ནི་ཤེས་རབ་པོ་དེ་ནི་མ་རྣོན་པོ་རྒྱལ་ལ་ཆོས་སེ་དེ་ནི་ང་ཏང་འཕེལ་ལ་ནོག་ཞུས་ཏེ་དོན་དག་པོ་ཚུལ་ཁྲིམས། དེ་ནས་ཏིང་ངེ་འཛིན་ཞུ་ནང་ལ་བསམ་གཏན་ཤེས་རབ་དེ་ལ་ང་ཏང་བསླབ་པ་གསུམ་ཞུ་ནོག། དེ་ཚང་ཀ་དེ་ནི་གཅིག་ནས་གཅིག་ག་དེ་ནི་ང་ཏང་བརྟེན་ཏེ་ཡོད་དེ་ནོག་ལེ། འོ་ད་དེ་མོལ་ཏེ་ནོག། སྐྱོད་པ་ཅིག་དེ་ནི་ཤེས་རབ་མེད་ན་བསམ་གཏན་ནང་མེད་ཁན་ནོག། བསམ་གཏན་མེད་ན་ཤེས་རབ་མ་མེད་ཁན་ནོག་མོལ་འདུག་ག་ལེ། ད་སུའི་རྒྱུད་ལ་བསམ་གཏན་དང་ཤེས་རབ་གཉིས་ཀ་དེ་ནི་མཉམ་པོ་ཡོད་ན་དེ་ནི་སྲིད་པ་ཁམས་གསུམ་འཁོར་བའི་རྒྱ་མཚོ་ཁྱེར་ཏེ་ན་དེ་ནི་ང་ཏང་སྲིད་པ་ཁམས་གསུམ་འཁོར་བའི་རྒྱ་མཚོ་སྐམ་སེ་དེ་ནི་འཁོར་བའི་ནང་ཐར་ཐུབ་པ་ནོག་མོལ་ཁན་པོ་དེ་ཡོད་ནོག་ག་ལེ། ད་ཞེས་གསུངས་པ་ལྟར་ཞི་ལྷག་གི་ཉམས་ལེན་ལ་བརྟེན་ནས་སྤངས་རྟོགས་ཡོངས་སུ་རྫོགས་ཤིང་སྲིད་ཞི་གཉིས་ཀྱི་མཐའ་ལ་མི་གནས་པའི་མྱང་འདས་མངོན་དུ་བྱེད་པ་ཡིན་ཞིང་། དེ་ཡང་སྟོབས་བཅུ་མཁྱེན་པའི་ཡེ་ཤེས་མངའ་བརྙེས་པའི་སྒོ་ནས་འཁོར་བའི་རྒྱ་མཚོའི་ཕ་རོལ་ཏུ་ཕྱིན་པ་པོ་ཡིན་ནོ་ཞེས་མངོན་པར་བསྟོད་དོ། ད་སྟོབས་བཅུ་ཞུས་ཏེ་ད་དེ་ཚང་མ་རེ་རེ་བཞིན་དུ་ས་ང་ཏང་ཞུན་འདུག་ཅེས་སི་དེ་ནི་ང་ཏང་དུས་ཚོད་མེད་པ་ནོག། ད་ཡིན་ན་ཟུག་ སངས་རྒྱས་སི་དེ་ནས་ཐུགས་ཀྱི་ཡོན་ཏན་ལ་སྟོབས་བཅུ། དེ་ནས་མི་འཇིགས་པ་བཞི་མ་འདྲེས་པའི་ཆོས་18ཞུས་ཏེ་དེ་ནས་ང་ཏང་ཡོན་ཏན་32ཡོང་འདུག་ག་ལེ། དེ་ནང་ན་ད་ང་ཏང་སྟོབས་བཅུ་ན་གནས་དང་གནས་མ་ཡིན་པ་མཁྱེན་པའི་སྟོབས། ལས་ཀྱི་རྣམ་པར་སྨིན་པ་མཁྱེན་པའི་སྟོབས་ཞུས་ཏེ་ད་ཡོན་ཏན་མང་པོ་ཞིག་དེ་ནས་ང་ཏང་ཡོད་དེ་ནོག་ག་ལེ། ད་དེ་ཡོད་ནོག་ལེ། ད་ཡུ་ག་བོ་རེ་མེད་ནས་ད་ཡིན་ན་ཡུ་བཤད་ན་ཡང་མ་ན་རིང་མོ་མང་པོ་ཞིག་འདུག་ད་ང་ཏང་དུས་ཚོད་པོ་དེ་རིང་འགོ་ཆོད་ད་ལེ་ད། འོ་ཡ་ད་དེ་སྐྱོད་པ་སང་ན་དེ་ནི་ང་ཏང་ཡི་ག་དེ་རིང་ཡི་ག་ང་ཏང་བོར་དང་ན་ལེ། འོ་ད་སྐྱོད་པ་ཅིག་དེ་ནི་ང་ཏང་ཡིན་ན་གསུང་ང་མཛད་མཁན་ནི་དེ་ནི་ང་ཏང་དོན་དག་འོ་ནི་ཀ་ཐུགས་བསམ་སལ་ཏེ་ད་ཡི་པོ་བསྟོད་པོ་དེ་ནི་ང་ཏང་གསུང་ང་མཛད་ད་ན་ད་ནམ་རྒྱུན་ང་ཏང་གདངས་བཏང་ནི་ཐུབ་པའི་མཁྱེན་ཅི་ལོ་ད་ཐུབ་པའི་མཁྱེན་མཆོག་མཚོ་ཆེན་ཕ་རོལ་ཕྱིན་པ་པོ་ཞུས་ཚང་མས་དེ་ནི་ང་ཏང་མི་ཀུན་བཙུམ་མིན་ཅིག་བཏང་དེ་ནི་ཚང་མས་ཧ་ལམ་ལགས་སོ་མང་ཆེ་ཡི་པོ་བསྟོད་པོ་གི་དེ་ནི་ང་ཏང་ལྷོ་ན་ཚང་མས་མང་ཆེ་སྐྱོར་ཐུབ་འདུག་ག་ལེ། སྐྱོད་པ་ད་ཡི་བསྟོད་ན་མཛད་ཙ་ན་དེ་ནི་ཁོང་ཡི་འཕགས་པ་སྤྱན་རས་གཟིགས་ཀྱི་དེ་ནི་ང་ཏང་སྐུ་ཡི་ཡོན་ཏན། གསུང་གི་ཡོན་ཏན་ཐུགས་ཀྱི་ཡོན་ཏན་ཀུན་ལ་དེ་ནི་ང་ཏང་བསྟོད་པ་ཕུལ་ལ་མཛད་དེ་ནོག་དེ་ནི་དེ་ཡོན་ཏན་ཀུན་དེ་ནི་སེམས་ལ་དྲན་ནིན་ཅིག་དང་དེ་ནི་འཕགས་པ་སྤྱན་རས་གཟིགས་ཀྱི་ཡོད་མཁན་ནི་དེ་ནི་ཡོན་ཏན་ཚང་མ་ད་བདག་དང་སེམས་ཅན་ཚང་མའི་རྒྱུད་ལ་དེ་ཡོན་ཏན་ཚང་མ་དེ་ནི་ཐོབ་ཤིག་བསམ་སྟེ་དེ་ནི་ང་ཏང་གསོལ་བ་སྨོན་ལམ་ན་མཉམ་པོ་དེ་ནི་ང་ཏང་བསྟོད་ན་མཛད་ན་དེ་ནི་སྨོན་ལམ་ཟེར་མཁན་པོ་གི་དེ་ནི་མ་ནུས་པ་ཆེན་མོ་ཞིག་ནོག་ག་ལེ། དེ་ནི་ང་ཏང་ཙམ་ཞིག་དེ་ནི་ང་ཏང་གསོལ་བ་སྙིང་ན་དེ་ནི་ང་ཏང་སྨོན་ལམ་བཏབ་པ་ན་མཉམ་པོ་དེ་ནི་སྨོན་ལམ་བཏབ་མཁན་པོ་བཞག་སྟེ་དེ་ནི་རང་ཡང་དེ་ནི་ང་ཏང་དེ་ཚང་མ་ཐོབ་ཅེས། དོན་དག་པོ་ང་ཏང་མདང་ན་ད་ཞུ་ནི་ཡོངས་པའི་ང་ཏང་ཀ་དགོན་པ་ཞིག་ག་ཡིན་འགྲོ་རྟེན་ཁྱད་པར་ཅན་ཞིག་དེ་ནི་ང་ཏང་མཇལ་ལ་མཛད་ཙ་ན་ད་དེ་བཞིན་གཤེགས་པ་ཁྱེད་སྐུ་ཅི་འདྲ་དང་འཁོར་དང་སྐུ་ཚེ་མཚན་དང་ཞིང་ཁམས་དང་ཁྱོད་ཀྱི་མཚན་མཆོག་བཟང་པོ་ཅི་འདྲ་བ་དེ་འདྲ་ཁོ་ན་བདག་སོགས་འགྱུར་བར་ཤོག་མོལ་ཏེ་དེ་ནི་ང་ཏང་འོ་ཙོགས་སེ་སྨོན་ལམ་བཏབ་དགོས་ཤེས་པོ་མ་ཁག་ཆེན་མོ་ནོག་ག་ལེ། ད་ང་ཏང་རྒྱུ་མ་བཏབ་ན་འབྲས་བུ་ཡོང་བ་མེད་ནོག་ག་ལེ། རྒྱུ་བཏབ་སྟེ་དེ་ནི་ང་ཏང་སྨོན་ལམ་བཟང་པོ་རེ་བཏབ་ན་དཔེར་ན་ང་ཏང་མི་ལུས་རིན་པོ་ཆེ་ཁོ་རང་ཐོབ་ཅེས་སི་ཕི་ཡ་ཡིན་ནའང་སྨོན་ལམ་ཅིག་དགོས་འདུག་ག་ལེ། སྨོན་ལམ་མི་ལུས་རིན་པོ་ཆེ་ཐོབ་ཅེས་ལ་གཞི་ཚུལ་ཁྲིམས་རྣམ་པར་དག་པའི་གཞི་བཟུང་ཞུས་ཏེ་ང་ཏང་ཚུལ་ཁྲིམས་རྒྱལ་ལ་ཅིག་སྲུང་དགོས་འདུག་ག་ལེ་མི་ལུས་ཐོབ་ཅེས་ལ། དེ་ནས་སྨོན་ལམ་རྣམ་པར་དག་པའི་མཚམས་སྦྱར་ཞུས་ཏེ་དེ་ནི་ང་ཏང་ང་མི་ལུས་རིན་པོ་ཆེ་ཐོབ་པར་ཤོག་ཅིག་བསམ་སྟེ་དེ་ནི་ང་ཏང་སྨོན་ལམ་བཏབ་ཅེས་ཤིག་ཡང་ངེས་པར་དགོས་འདུག་ག་ལེ། དེ་ནས་གསུམ་པ་བོ་གི་དེ་ནི་ང་ཏང་གྲོགས་ཕ་རོལ་ཏུ་ཕྱིན་པ་དྲུག་གི་གྲོགས་ཆེན་མོ་དེ་དེ་ནི་སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་བསམ་གཏན་ཤེས་རབ་ཞུས་ཏེ་དེ་ནི་ཕར་ཕྱིན་དྲུག་གི་དེ་ནི་ཉམས་ལེན་ཅིག་ཡོད་ན་དེ་ནི་ང་ཏང་མི་ལུས་པོ་དེ་ནི་རྒྱལ་ལ་ཞིག་སྦྱིན་པ་བཏང་མཁན་པོ་བཞག་སྟེ་ཚེ་འདི་ག་ལོངས་སྤྱོད་ཕུན་སུམ་ཚོགས་པ། ཚུལ་ཁྲིམས་སྲུང་མཁན་པོ་བཞག་སྟེ་དེ་ནི་ང་ཏང་ཅི་ཅན་ད་རྐང་ལག་དབང་པོ་ཚང་མ་ཚང་མཁན་ཅིག་བཟོད་པ་སྲུང་སྒོམ་མཁན་པོ་བཞག་སྟེ་དེ་ནི་ང་ཏང་གཟུགས་པོ་ཚང་མ་དེ་ནི་མ་ན་དབང་པོ་མ་ཚང་མཁན་མེན་པ་གཟུགས་པོ་དེ་ནི་མ་བདེ་མོ་ལགས་མོ་ཡོང་ཆ་ཚང་མ་དེ་ཚང་མ་སྦྱིན་པ་ཚུལ་ཁྲིམས་བཟོད་པ་ངོ་ནས་དེ་ནི་རྒྱུ་བཞག་སྟེ་ཡིན་ནོག་ག་ལེ། སོང་པ་ཅིག་ད་འོ་ཙོགས་ལ་དེ་ནི་ང་ཏང་སྨོན་ལམ་བཏབ་དགོས་ཤེས་པོ་མ་ཁག་ཆེན་མོ་ཞིག་ནོག་ད་དེ་ན་ན་མཉམ་པོ་དེ་ནི་ཡི་ག་དེ་རིང་བོར་ཏེ་དེ་ནི་ང་ཏང་ཡང་རྟིང་མ་གཟའ་ལྷག་པའི་ཞག་ག་དེ་ནི་ང་ཏང་ཡང་སྐྱར་མཇལ་ཡིན་ནོག་ལེ། ཨོ། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པ་ཡང་། གོང་ནས་གོང་དུ་འཕེལ་བར་ཤོག། འཇིག་རྟེན་བདེ་ཞིང་ལོ་ལེགས་དང་། འབྲུ་སྣ་འཕེལ་ཞིང་ཆོས་འཕེལ། བདེ་ལེགས་ཐམས་ཅད་འགྲུབ་པ་ཡི། ཡིད་ལ་འདོད་པ་ཀུན་འགྲུབ་ཤོག། སྟོན་པ་འཇིག་རྟེན་ཁམས་སུ་བྱོན་པ་དང་། བསྟན་པ་ཉི་འོད་བཞིན་དུ་གསལ་བ་དང་། བསྟན་འཛིན་བུ་སློབ་བཤད་སྒྲུབ་རྒྱས་གྱུར། བསྟན་པ་ཡུན་རིང་གནས་པའི་བཀྲ་ཤིས་ཤོག།